ಕಲ್ಯಾಣ ವಿಶ್ವದ ಕಲ್ಯಾಣ, ವೆಂಕಟೇಶ ಕಲ್ಯಾಣ ವಿಶ್ವದ ಕಲ್ಯಾಣ. भारतवर्षे भरतखण्डे शकाब्दे मेरोः दक्षिणे पार्श्वे आदिवराहक्षेत्रे वेङ्कटाचले कल्याणमण्डपे भगवत् भागवत आचार्याणां सन्निधौ एवं गुण विशेषण विशिष्टायाम् अस्यां शुभतिथौ अस्य देवदेवस्य भगवतो नारायणस्य श्रियःपतेः पुरुषोत्तमस्य श्रीमत् अखिलाण्डकोटि ब्रह्माण्ड नायकस्य श्रीभू नीला समेत श्रीनिवास स्वामिनः वैवाहिक कल्याण महोत्सव కర్మణి అస్య యజమానస్య. అందరూ మీ గోత్రాన్ని మనసులో స్మరించండి. మీ పేరుని, మీ ధర్మపత్ని పేరుని, మీ పిల్లల పేర్లని, మీ కుటుంబ సభ్యుల పేర్లని అందరూ మనసులో స్మరించి స్వామివారిని మనసారా ప్రార్థించండి. అందరూ చెప్పండి, మమ సహ కుటుంబస్య సబాంధవస్య సపరివారస్య క్షేమస్థైర్య ధైర్య విజయ అభయ ఆయుః ఆరోగ్య ఐశ్వర్య అభివృద్ధ్యర్థం సత్సంతాన సౌభాగ్య సిద్ధ్యర్థం రాజద్వారే రాజముఖే సర్వ అనుకూల సిద్ధ్యర్థం శ్రీ శ్రీనివాస స్వామినః వైవాహిక కళ్యాణ మహోత్సవం శ్రీ వైఖానస భగవచ్ఛాస్త్ర మార్గేణ ఆచార్యముఖేన అహం కారయిష్యే సర్వం శ్రీనివాసార్పణమస్తు. శుక్లాంబరధరం విష్ణుం శ్రీవర్ణం చతుర్భుజం ప్రసన్నవదనం ధ్యాయేత్ సర్వవిఘ్నోపశాంతయే. తదేవ లగ్నం సుదినం తదేవ తారాబలం చంద్రబలం తదేవ విద్యాబలం దైవబలం తదేవ లక్ష్మీపదే తేంఘ్రియుగం స్మరామి. యత్ర యోగేశ్వర కృష్ణో యత్ర పార్థో ధనుర్ధరః తత్ర శ్రీర్విజయో భవతి ధ్రువాణి ధర్మధర్మమ. స్రోతస్మార్తాదికం కర్మనిఖిలం येन సూత్రితం తస్మై సమస్త వేదార్థవిదే విఘ్నసే నమః. సూత్రాణామన్యక్లుప్తానాం నేత్రం యచ్చస్తనీకృతం సూత్రం వైఘానసం వందే భగవత్కర్మసూచకం. ఓం భగవతో బలేన భగవతో వీర్యేణ భగవతస్తేజసా భగవతః కర్మణా భగవతానుగృహీతో భగవతానుధ్యాతో భగవన్ ధ్యాత్వా భగవత్కర్మ కరిష్యామి తద్భగవాననుమన్యతాం ప్రాణానాయమ్యా. अस्य देवदेवस्य भगवतो नारायणस्य श्रियपदे पुरुषोत्तमस्य श्रीमदखिलाण्डकोटिब्रह्माण्डराजकस्य परव्यूह विभव अन्तर्यामि अर्चावतारस्वरूपस्य श्री भूनीला समेत श्रीनिवास स्वामिनः वैवाहिक महोत्सवाख्यञ्जकर्मणि स्तण्डिलपरिपरिस्तरण सर्वोपकरण शुद्ध्यर्थं सर्वत्र प्रोक्षणार्थं शुद्धि पुण्याह वाचनाख्यं कर्म करिष्यन्नादो निर्विघ्नेन परिसमा आवाप्यर्थं विश्वक्सेन आराधनाख्यञ्जकर्मणि तरङ्गं करकाराधनं करिष्ये। ओं धाराशतप्तुश्रवाणशेषतरत्तरिच्च परिपूरितेषु अपोऽभिगृह्णन् प्रतिमातकिष्ये कृणोमि धत्तागुं सुचरगुं सुशर्मा जिनमापश्यमा शिवतमा शान्ता शान्तरमा शुभा शुभतमा पूता पुतरमा पुण्या पुण्यतमा मेध्या मेध्यतमा अमृता अमृतरसाः पूता ब्रह्म पवित्रेण पूता सूर्यस्य रश्मिभिः ये शतं वृणये सहस्रं यज्ञयाः पाशापितरा पुरुत्रा तेभ्यो न इन्द्रस्य विदोत विष्णुर्विश्वे देवा अमञ्जन्तु मरुतस्वस्त्या। अस्मिन् कुम्भे ओं वरुणमावाहयामि, प्रचेतसमावाहयामि, रक्ताम्रधरमावाहयामि, यादस्पतिमावाहयामि। वरुणाय नमः। इदमासनम् वरुणाय नमः। पाद्यं समर्पयामि, अर्घ्यं समर्पयामि, आचमनीयं समर्पयामि। वरुणाय नमः, प्रचेतसे नमः, रक्ताम्रधराय नमः, यादस्पतये नमः। पुष्पाणि समर्पयामि, गुडोपहारं निवेदयामि, ताम्बूलं समर्पयामि, सर्वोपचारान् समर्पयामि। सुधीश्वराय विद्महे पाशहस्ताय धीमहि तन्नो वरुण प्रचोदयात्। वरुणाय नमः। सर्वोपचारान् समर्पयामि। आदौ निर्विघ्नेन परिसमा आवाप्यर्थं विश्वक्सेन आराधनं करिष्ये। विश्वक्सेनं चतुर्बाहुं शङ्खचक्रसमन्वितं जयापदं शृङ्गकेतुं सुपुष्प्रथमाहनं पूर्वाषाढोत्तमं देवं दक्षिणामुखमर्चयेत्। आग्नेयो यस्मात् जामहे त्वा विश्वेशदात्तं हितो न शम्भो वैराजन्ते तोदनिधत्तां प्रेष्यामदेशो विवधानामनादर्यामे सस्तान्तनितां दधात्। पद्माकारमण्डले ओं भूः विश्वक्सेनमावाहयामि, शान्तमावाहयामि, हरमावाहयामि, अमितमावाहयामि, नित्यानुवायनमावाहयामि, तद्दक्षिणे सूत्रवतीमावाहयामि, वामे जगामावाहयामि। सूत्रवती जगा समेत श्री विश्वक्सेनस्य इदमासनं। विश्वक्सेनाय नमः। पाद्यं समर्पयामि, अर्घ्यं समर्पयामि, आचमनीयं समर्पयामि, पुष्पाणि समर्पयामि, गुडोपहारं निवेदयामि, ताम्बूलं समर्पयामि, सर्वोपचारान् समर्पयामि। विश्वक्सेन स्मृतो राजा भगवान् सर्वकर्मणः तस्मात् नान्यमपासीत कर्मणां विघ्नशान्तये। आरम्भे कर्मणां पुष्टिं विघ्नानां प्रशमाप्य च कुर्यात् सपरिवारस्य विश्वक्सेनस्य पूजनं। भवद्भिरणज्ञातः सुपुण्यं पुण्याहं वाचयिष्ये वात्स्यतां सुपुण्याहं करोमि। कुरुष्व स्वस्ति सुप्रोक्षितम् अस्तु। प्रजापति प्रयतां प्रयतां प्रजापतिः शां यन्तु घोराणि शां यन्तु पापानि शां यन्तु नीतयः शुभानि वर्धन्तां वर्धन्तां शुभानि शां यन्तु घोराणि शां यन्तु पापानि शां यन्त्वाधीतयः शुभानि वर्धन्तां वर्धन्तां शुभानि शां यन्तु घोराणि शां यन्तु पापानि शां यन्त्वाधीतयः शुभानि वर्धन्तां वर्धन्तां शुभानि। अतो देवा अवन्तनो यतो विष्णुर्विचक्रमे पृथिव्याः सप्तधामभिः इदं विष्णुर्विचक्रमे त्रेधा निदधे पदं समूढमस्य भागं सुरे त्रीणि पदा विचक्रमे विष्णुर्गोपा अदाभ्यः ततो धर्माणि धारयन् विष्णोः कर्माणि पश्यति यतो व्रतानि पस्पशे इन्द्रस्य गित्यः सखा तद्विष्णोः परमं पदकं सदा पश्यन्ति सूरयः दिमीव चक्षुरादनं तद्विप्रासो विपन्यवो जाग्रभागं सस्समिन्धते विष्णोर्यत्परमं पदं द्रविणोदा द्रविणसस्तुरस्य त्रिविणोदाः सनदस्य प्रियं सते द्रविणोदा वीरपते मिषन्नो द्रविणोधारा आसते दीर्घमायुः यत्पुण्यं नक्षत्रं तद्वत्कुर्वीदोपव्युषं यदा वै सूर्यपुदेति अथ नक्षत्रं नयति यावत् तत्र सूर्यो गच्छेत् यत्र जघन्यं पश्येत् तावत् कुर्वीत यत्कार्ये स्यात् पुण्याः एव कृते। श्रीभगवदाज्ञया भगवत्कैङ्कर्यरूपं श्रीमन्नारायण प्रीत्यर्थं श्रीभूनिलासमेत श्रीनिवासस्वामिनः वैवाहिक महोत्सवाख्यञ्जकर्मणि सर्वत्र प्रोक्षणार्थं पुण्याहं भवन्तो भ्रुवन्तु पुण्याहं कर्मणोऽस्तु पुण्याहं कर्मणोऽस्तु पुण्याहं कर्मणोऽस्तु। स्वस्ति न इन्द्रो वृद्धस्रमा स्वस्ति न पूषा विश्ववेदाः स्वस्ति नस्तार्क्ष्यो अरिष्टनेमि स्वस्ति नो बृहस्पतिर्दधात्। पूर्वोक्तकर्मणि पूर्वोक्तयजमानाय पुण्याहं स्वस्तिं भवन्तो भ्रुवन्तु कर्मणि स्वस्ति कर्मणि स्वस्ति कर्मणि स्वस्ति। हृद्यास्म हव्येर्नमसोपसत्या मित्रं देवं मित्रधीयन्नो अस्तु। अनुराधान हविषा वर्धयन्तः सदञ्जीवेम धृतः समीराः। पूर्वोक्तकर्मणि पूर्वोक्तनिमानाय पुण्याहं वृद्धिं भवन्तो भ्रुवन्तु कर्म ऋध्यतां कर्म ऋध्यतां कर्म ऋध्यतां वृद्धिः समृद्धिः पुण्याहं समृद्धिः आपोहिष्ठामयो भवस्तानपूर्ते तथातन महेरणाय चक्षसे यो वश्यपदमोरसस्तस्य भार्यते हनः भुषतीर्व मातरः तस्मा अरङ्गमामभोजस्य क्षयाय जन्वथ आपो जनयथा जनः। ॐ पवमानः सुवर्जनः पवित्रेण विचर्षणिः यः पोता स पुनातु मा पुनन्तु मा देव जनाः। पुनन्तु मनमोधिया पुनन्तु विश्व आयवः जातवेदः पवित्रवदे पवित्रेण पुनाहिमा शुक्रेण देवनीत्यते अग्ने कृत्वा क्रतु कुम्भृणे यत्ते पवित्रमर्चिषि अग्ने वितरमन्तरा ब्रह्मदेन पुनीमहे उभाभ्यां देव समितः पवित्रेण समेन च इदं ब्रह्म पुनीमहे वैश्वदेवी पुनति देव्यागात् यस्ते भक्मेस्तनवो वीतपृष्ठाः तया मदन्तः सदमार्त्येष वयग्दुस्यामवतयोरयीणां वैश्वानरो रश्मिभिर्मा पुनात् वातः प्राणेने शिरोमयो भूः द्यावा पृथिवी पयसापयोभिः अर्दावनी यज्ञये मा पुनीतां बृहद्भिः सवितस्तृभिः वरशिष्टैर्देवमन्मभिः अग्ने दक्षैः पुनाहिमा येन देवा अपुनतां येनापो दिव्यं कुशः तेन दिव्येन ब्रह्मणा इदं ब्रह्म पुनीमहे यः पावमानी रध्येति ऋषिभिः सम्भृतकं रसं सर्वकं सपूतमस्यादि श्रुतिरं मातरिश्वर पावमानीर्यो अध्येति ऋषिभिः सम्भृतकं रसं तस्मै सरस्वती दुहे क्षीरकं सर्पिर्मधूदकं पावमानी स्वस्त्ययनीः सुदुःखाहि घृतश्च्युतः ऋषिभिः सम्भृतो रसः ब्राह्मणेष्वमृतकं हितं येन देवाः पवित्रेण आत्मानं पुनते सदा तेन सहस्रधारेण पापमान्यः पुनन्तु मा प्राजापत्यं पवित्रं शतोत्यामकं हिरण्मयं तेन ब्रह्मविदो वयं पूतं ब्रह्म पुनीमहे इन्द्रस्य नीतिः सह मा पुनात् सोमस्वस्त्या वरुणः समीच्या यमो राजा प्रमृणाभिः पुनातु मा जातवेदा मूर्जयन्त्या पुनात् तच्छय्योरावृणीमहे गातुं यज्ञाय गातुं यज्ञपतये नैमी स्वस्तिरस्तु नः स्वस्तिर्मानुषेभ्यः ऊर्ध्वं गातु भेषजं षण्णो अस्तु द्विपदे सञ्चतुष्पदे ॐ शान्ति शान्ति शान्तिः। ॐ प्रात्यां दिशि देवा अर्त्विजो मार्जयन्तां दक्षिणायां दिशि मासाः पितरो मार्जयन्तां प्रतीत्यां दिशि गृहाः पशवो मार्जयन्तां मुदीत्यां दिश्याप ओषधयो वनस्पतयो मार्जयन्तामूर्ध्वायां दिशि यज्ञः संवत्सरो यज्ञपदर्मार्जयन्तामतो धराधरैर्नागेभ्यो मार्जयन्ताम् वास्तोष्पते प्रतजानीह्यस्मान् स्वावेशो अनमीवो भवानः यत्वेमहे प्रतितन्नो जुषस्वशन्नयेधित्विपदे सञ्चतुष्पदे वास्तोष्पदे शक्मया सकुं सदा ते सक्षीमहि नन्वया गातुमत्या आवह क्षेमपतयोगे वरन्नो यूयं पादस्वस्तिभिः सदा नः अमीवः वास्तोष्पदे विश्वारूपाण्याविशन् सखा सुषेवयेथिनः अनोरणीयान् महतो महीयानात्मा गुहायां निहितोऽस्य जन्तोः समकृतं पश्यति वीतशोको धातुप्रसादान् महिमानमीशं सप्तप्राणा प्रभवन्ति तस्मात् सप्तार्चिषः समिधः सप्तजिह्वाः सप्त इमे लोका येषु चरन्ति प्राणा गुहाशयान् निहिताः सप्त सप्त। वरुणाय नमः विश्वक्सेनाय नमः पुनः पाद्यर्घ्याचमनीयं समर्पयामि। विश्वक्सेनाय नमः यथा सुखं यथा स्थानं प्रवेशयामि शोभनार्थं क्षेमाय पुनरागमनाय च। ಗೋವಿಂದ. ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕನ ಕಲ್ಯಾಣ ಮಹೋತ್ಸವ ಕಾರ್ಯಕ್ರಮ ವೈಖಾನಸ ಆಗಮೋಕ್ತ ಪ್ರಕಾರವಾಗಿ ತಿರುಮಲ ಕ್ಷೇತ್ರ ಭೂವೈಕುಂಠವೆಂದು ಪ್ರಸಿದ್ಧಿಯನ್ನು ಪಡೆದಿರುವಂತಹ ಕ್ಷೇತ್ರ ಆ ಕ್ಷೇತ್ರದಲ್ಲಿ ನಡೀತಾ ಇದೆ. ಇಂತಹ ಸರ್ವಶ್ರೇಷ್ಠವಾಗಿರುವಂತಹ ಕಲ್ಯಾಣ ಮಹೋತ್ಸವ ಕಾರ್ಯಕ್ರಮದಲ್ಲಿ ಅರ್ಚಕ ವರೇಣ್ಯರು ಶುದ್ಧಿ ಪುಣ್ಯಾಹ ವಾಚನ ಕಾರ್ಯಕ್ರಮವನ್ನು ಪೂರ್ಣಗೊಳಿಸಿ ತದನಂತರ ಸದ್ಯೋ ಅಂಕುರಾರ್ಪಣೆ ಅನ್ನುವಂತಹ ಕೈಂಕರ್ಯವನ್ನು ನೆರವೇರಿಸಿಕೊಡುತ್ತಿದ್ದಾರೆ. ವಿವಾಹ ವೇದಿಕೆಯ ಎಡಮೂಲೆಯಲ್ಲೊಂದು ಸಣ್ಣ ವೇದಿಕೆ, ಆ ಸಣ್ಣ ವೇದಿಕೆಯ ಮೇಲೆ 5 ಮಣ್ಣಿನ ಪಾತ್ರೆಗಳನ್ನಿರಿಸಿ ಶುದ್ಧೋದಕದಿಂದ ಪ್ರೋಕ್ಷಣೆಯನ್ನು ಮಾಡಿ ನವಧಾನ್ಯಗಳನ್ನು ಸಮರ್ಪಣೆ ಮಾಡಿ ಪತ್ರ ಪುಷ್ಪ ಫಲತೋಯಾದಿಗಳನ್ನು ಅರ್ಪಿಸುತ್ತಾ ಸ್ವಾಮಿಯ ಕಲ್ಯಾಣ ಮಹೋತ್ಸವ ಕಾರ್ಯಕ್ರಮದ ಅಂಗವಾಗಿ ನಡೆಸುವಂತಹ ಅಂಕುರಾರ್ಪಣೆ ಅನ್ನುವಂತಹ ಕೈಂಕರ್ಯವನ್ನು ಅತ್ಯಂತ ಭಕ್ತಿಯಿಂದ ನೆರವೇರಿಸಿಕೊಡ್ತಾ ಇರುವ ದೃಶ್ಯವನ್ನು ನೋಡ್ತಾ ಇದ್ದೇವೆ. ಸ್ವಾಮಿ ಹೇಳ್ತಾನೆ, ಬೇಕಾಗಿರುವಂತಹದ್ದು ನಿಮ್ಮಲ್ಲಿರುವಂತಹ ಭಕ್ತಿ, ನೀವು ಕೊಡ್ತಕ್ಕಂತಹ ವಸ್ತುವಲ್ಲ. ಗುಣಾಹ ಪೂಜಾ ಸ್ಥಾನಂ ಗುಣಿಷು ನ ಚ ಲಿಂಗಂ ನ ಚ ವಯಃ, ಬೇರೆ ಇನ್ಯಾವುದೂ ಅಲ್ಲ. ನಿಮ್ಮಲ್ಲಿರುವಂತಹ ಗುಣ ಉತ್ತಮವಾದಂತಹ ಗುಣ, ಭಗವಂತನ ಪ್ರೀತಿಗಾಗಿ ನಡೆಸುವಂತಹ ಕಾರ್ಯ, ಈ ರೀತಿಯಾಗಿ ನಡೆಸ್ತಕ್ಕಂತಹ ಲೋಕ ಸಮಸ್ತ ಸುಖಿನೋ ಭವಂತು ಎಂಬುದಾಗಿ ಲೋಕ ಕಲ್ಯಾಣವನ್ನು ಮನಸ್ಸಿನಲ್ಲಿರಿಸಿಕೊಂಡು ಏನು ಕಾರ್ಯವನ್ನು ಮಾಡಿದರೂ ಕೂಡ ಅದು ಭಗವಂತನಿಗೆ ಇಷ್ಟವಾಗ್ತಿದೆ. ಭಗವಂತನಲ್ಲಿ ಭಕ್ತಿಯನ್ನು ಮಾಡಬೇಕು. ಭಕ್ತ್ಯಾ ತುಷ್ಯತಿ ಮಾಧವ, ಭಕ್ತಪ್ರಿಯನಾದಂಥವನು ಮಾಧವ. ಆದ್ದರಿಂದ ಆ ಭಕ್ತಿಗೆ ಮೆಚ್ಚಿ ಆ ಸ್ವಾಮಿ ವಿಶೇಷವಾದ ಅನುಗ್ರಹವನ್ನು ಮಾಡ್ತಾನೆ. ಒಂದು ದಳ ಶ್ರೀ ತುಳಸಿ ಬಿಂದು ಗಂಗೋದಕವ ಇಂದಿರಾರಮಣ ನಿನಗೆ ಅರ್ಪಿತವೆನಲು ಅವನಿಗೆ ಅರ್ಪಣೆ ಮಾಡಿದ್ದು ಅಂತಾದರೆ ಬಹಳ ಸಂತೋಷದಿಂದ ತನ್ನ ಮಂದಿರದಲ್ಲಿಯೇ ಸಮಭಾಗವನ್ನು ಕೊಡ್ತಾನಂತೆ. ಅಂತಹ ಕರುಣೆ ಭಕ್ತರ ಮೇಲೆ ಆ ಭಗವಂತನಿಗೆ. ಭಕ್ತರ ಭಕ್ತಿ ಎಂಬ ಪಾಶದಿಂದ ಬದ್ಧನಾಗಿ ಅವರು ಮಾಡಿದಂತಹ ಎಂತಹ ತಪ್ಪುಗಳಿದ್ದರೂ ಕೂಡ ಅವುಗಳನ್ನೆಲ್ಲವನ್ನು ಪರಿಹರಿಸಿ ಅನುಗ್ರಹಿಸುವಂತಹ ಉದಾತ್ತವಾದಂತಹ ಗುಣ ಆ ಭಗವಂತನದ್ದು. ಅಂತಹ ಆ ಭಗವಂತನ ಕಲ್ಯಾಣೋತ್ಸವ ಕಾರ್ಯಕ್ರಮ ಲೋಕ ಕಲ್ಯಾಣಾರ್ಥವಾಗಿ ನಡೆಸುವಂತಹ ಕಾರ್ಯಕ್ರಮವಾಗಿದೆ. ಅದರಲ್ಲಿ ಈಗ ಸದ್ಯ ಅಂಕುರಾರ್ಪಣೆ ಅನ್ನುವ ಕಾರ್ಯಕ್ರಮ ಪರಿಸಮಾಪ್ತಿಯಾಗಿದೆ. ಮುಂದಿನ ಕಾರ್ಯಕ್ರಮ ರಕ್ಷಾಬಂಧನ ಅನ್ನುವಂಥದ್ದು, ಪ್ರತಿಸರಬಂಧನ ಪೂಜೆ, ವಿವಾಹ ದೀಕ್ಷೆ, ಕಂಕಣ ಧಾರಣೆ, ಹೀಗೆ ಅನೇಕ ಹೆಸರುಗಳಿಂದ ಪ್ರಖ್ಯಾತಿಯನ್ನು ಪಡೆದಿದೆ. ಅತ್ಯಂತ ಭಕ್ತಿಯಿಂದ ಶ್ರದ್ಧೆಯಿಂದ ಅರ್ಚಕವರೇಣ್ಯರು ಆ ರಕ್ಷಾಬಂಧನ ಕೈಂಕರ್ಯವನ್ನು ಕೂಡ ನೆರವೇರಿಸಿಕೊಡುತ್ತಾರೆ. ನಾವೆಲ್ಲರೂ ಕೂಡ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಂಡು ಭಗವಂತನ ಕೃಪೆಗೆ ಪಾತ್ರರಾಗೋಣ. ಪತ್ರಂ ಪುಷ್ಪಂ ಫಲಂ ತೋಯಂ ಯೋ ಮೇ ಭಕ್ತ್ಯಾ ಪ್ರಯಚ್ಛತಿ. ಭಕ್ತಿಯಿಂದ ಕೊಟ್ಟದ್ದು ಅಂತಾದರೆ ಸ್ವಾಮಿ ಸಂತುಷ್ಟನಾಗ್ತಾನೆ. ಇದು ಮುಂದಿನ ಕಾರ್ಯಕ್ರಮದ ಸಂಕಲ್ಪವನ್ನು ಉಚ್ಚರಿಸುತ್ತಿದ್ದಾರೆ, ಕೇಳಿ ಕೃತಾರ್ಥರಾಗೋಣ. ಹರೇ ಶ್ರೀನಿವಾಸ. ಸಪ್ತಗಿರಿವಾಸ ಶ್ರೀ ವೆಂಕಟೇಶ ಗೋವಿಂದ ಗೋವಿಂದ. ಓಂ ಶೇಷಮಾವಾಹಯಾಮಿ, ಸಹಸ್ರಶೀರುಷಮಾವಾಹಯಾಮಿ, ಅನಂತಮಾವಾಹಯಾಮಿ, ನಾಗರಾಜಮಾವಾಹಯಾಮಿ, ರಕ್ಷಾಸೂತ್ರದೇವತಾಭ್ಯೋ ನಮಃ. ಆಸನಂ ಸಮರ್ಪಯಾಮಿ, ಪಾದ್ಯಂ ಸಮರ್ಪಯಾಮಿ, ಅರ್ಘ್ಯಂ ಸಮರ್ಪಯಾಮಿ, ಆಚಮನೀಯಂ ಸಮರ್ಪಯಾಮಿ, ಪುಷ್ಪಾಣಿ ಸಮರ್ಪಯಾಮಿ, ಗುಡೋಪಹಾರಂ ನಿವೇದಯಾಮಿ, ತಾಂಬೂಲಂ ಸಮರ್ಪಯಾಮಿ, ಸರ್ವೋಪಚಾರಾನ್ ಸಮರ್ಪಯಾಮಿ. ಓಂ ಸ್ವಸ್ತಿ ನೋ ಮಿಮೀತಾಮಶ್ವಿನಾ ಭಗ ಸ್ವಸ್ತಿ ದೇವ್ಯನೀತರ ನರ್ಮಣಾಃ ಸ್ವಸ್ತಿ ಪೂಷಾ ಅಸೂರೋ ದಧಾತುನ ಸ್ವಸ್ತಿತ್ಯಾ ಪೃಥಿವೇ ಸೂಚೇತುನಾ ಸ್ವಸ್ತಯೇ ವಾಯುಮಪಬ್ರವಾಮಹೈ ಸೋಮಂ ಸ್ವಸ್ತಿ ಭವಾನಸ್ಯ ಯಸ್ಪತಿಃ ಬೃಹಸ್ಪತಿಂ ಸರ್ವಾಗಣಂ ಸ್ವಸ್ತಯೇ ಸ್ವಸ್ತಯಾ ಆದಿತ್ಯಾಸೋ ಭವಂತು ನಃ ವಿಶ್ವೇ ದೇವಾನೋ ಅದ್ಯಾ ಸ್ವಸ್ತಯೇ ವೈಶ್ವಾನರೋ ವಸುರಗ್ನಿ ಸ್ವಸ್ತಯೇ ದೇವಾ ಆವಂತ್ರ ಸ್ವಸ್ತಯೇ ಸ್ವಸ್ತಿ ನೋ ರುದ್ರಃ ಪಾತ್ವಂ ಹಾಸಃ ಸ್ವಸ್ತಿ ಮಿತ್ರಾವರುಣಾ ಸ್ವಸ್ತಿ ಪತ್ಯೇ ರೇವತಿ ಸ್ವಸ್ತಿ ನ ಇಂದ್ರಶ್ಚಾಗ್ನಿಶ್ಚ ಸ್ವಸ್ತಿ ನೋ ಅದಿತೆ ಕೃಧಿ ಸ್ವಸ್ತಿ ಮಂಧಾಮನೂಚರೇಮ ಸೂರ್ಯಾ ಚಂದ್ರಮಸಾ ವಿವ ಪುನರ್ದಧರಾಗ್ನಾದಾಜಾನದಾ ಸಂಗಾಮೇಮಹಿ ಸ್ವಸ್ತ್ಯಯಾನಂತಾರ್ಕ್ಷಮರಿಷ್ಟನೇಮಿಂ ಮಹದ್ಭೂತಂ ವಾಯಸಂ ದೇವತಾನಾಂ ಅಸುರಗ್ನಮಿಂದ್ರಾಸಕಂ ಸಮತ್ಸು ಬೃಹದ್ಯಶೋ ನಾವಾಮಿವಾರೂಹೇಮ ಅಂಭೋಮುಚಾ ಮಾಂಗಿರಾ ಸಂಗಯಂ ಚ ಸ್ವಸ್ತ್ಯಾತ್ರೇಯಂ ಮನಾಸಾ ಚತಾರ್ಕ್ಷ್ಯಂ ಪ್ರಿಯಾದಮಾನುಶರಣಂ ಪ್ರಪದ್ಯೆ ಸ್ವಸ್ತಿಹಂ ಬಾಧೆ ಸ್ವಭಾಯನ್ನೋ ಅಸ್ತು ಶುಭಗುಂ ಶುಭಾಂ. ಶುಭಗುಂ ಶುಭಂ ಎಂಬುದಾಗಿ ಲೋಕಕ್ಕೆ ಶುಭವನ್ನು ಪ್ರಾರ್ಥಿಸುತ್ತಾ ಅರ್ಚಕ ವರೇಣ್ಯರು ಬಹಳ ಭಕ್ತಿಯಿಂದ ಶ್ರದ್ಧೆಯಿಂದ ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕನ ಕಲ್ಯಾಣೋತ್ಸವ ಕಾರ್ಯಕ್ರಮವನ್ನು ನೆರವೇರಿಸಿಕೊಡುತ್ತಿದ್ದಾರೆ. ನಾವೆಲ್ಲರೂ ಕೂಡ ಆ ಕಾರ್ಯಕ್ರಮದಲ್ಲಿ ಭಾಗಿಗಳಾಗಿ ಭಗವಂತನ ಕೃಪೆಗೆ, ಭಗವತಿಯರ ಕೃಪೆಗೆ ಪಾತ್ರರಾಗ್ತಾ ಇದ್ದೇವೆ. ಇದು ಭಾಗ್ಯ, ಇದು ಭಾಗ್ಯ, ಇದು ಭಾಗ್ಯವಯ್ಯ. ಭಗವಂತನ ಭಜನೆಯನ್ನು ಮಾಡುವ ಅವಕಾಶವನ್ನು ಪಡೆದುಕೊಂಡಂತಹ ನಾವೆಲ್ಲರೂ ಕೂಡ ಭಾಗ್ಯಶಾಲಿಗಳು. ನಮಗೆ ದೊರೆತಿರುವಂತಹ ಒಂದು ಸದವಕಾಶ ಇದಾಗಿದೆ. ಸ್ವಾಮಿ ಮಾಯಾವಿ ಪರಮಾನಂದಂ ತ್ಯಕ್ವಾ ವೈಕುಂಠಮುತ್ತಮಂ ಸ್ವಾಮಿ ಪುಷ್ಕರಣಿ ತೀರೆ ರಮಯಾ ಸಹ ಮೋದತೆ. ಸ್ವಾಮಿ ಪುಷ್ಕರಣಿ ತೀರದಲ್ಲಿ ನೆಲೆಸಿದಂಥವನಾಗಿ ರಮೆಯಿಂದ ಸಹಿತನಾಗಿ ಭಕ್ತಕೋಟಿಯನ್ನು ಉದ್ಧರಿಸುತ್ತಿದ್ದಾನೆ. ಬಂದದ್ದು ಕೇವಲ ನಮ್ಮೆಲ್ಲರನ್ನು ಉದ್ಧರಿಸಲಿಕ್ಕಾಗಿ, ಪ್ರೇಮ ಕಲಹವನ್ನು ಕೇವಲ ಲೋಕ ಕಲ್ಯಾಣಾರ್ಥವಾಗಿ ಮಾಡಿದಂಥವನಾಗಿ ಭೂಲೋಕಕ್ಕೆ ಬಂದು ನೆಲೆಸಿದ್ದಾನೆ. ಒಂದು ರೂಪದಿಂದ ತಾಯಿ ಪದ್ಮಾವತಿಯಾಗಿ ಕೆಳಗಡೆ ಬಂದರೆ ಮತ್ತೊಂದು ರೂಪದಿಂದ ವಿಶೇಷವಾಗಿ ಕೊಲ್ಹಾಪುರದಲ್ಲಿದ್ದಾಳೆ. ಅದು ಕೂಡ ಭಕ್ತರನ್ನು ಅನುಗ್ರಹಿಸಲಿಕ್ಕಾಗಿಯೇ ಜಯ ಕೊಲ್ಹಾಪುರ ನಿಲಯೇ ಎಂಬುದಾಗಿ ಆ ತಾಯಿಯನ್ನು ಕೂಡ ಸ್ತುತಿಸುತ್ತಾರೆ. ಯಾರ್ಯಾರು ಭಜನೆ ಮಾಡ್ತಾರೆ ಅವರ ಅಭೀಷ್ಟಗಳನ್ನು ಪೂರೈಸ್ತಕ್ಕಂತಹವಳು ಆ ತಾಯಿ. ಹೀಗೆ ಜಗತ್ತಿನ ತಂದೆ ತಾಯಿಗಳಾದಂತಹ ಲಕ್ಷ್ಮೀನಾರಾಯಣರು ಪ್ರೇಮ ಕಲಹವನ್ನು ಮಾಡಿದಂಥವರಾಗಿ ಒಂದು ರೂಪದಿಂದ ಕೊಲ್ಹಾಪುರಕ್ಕೆ ಹೋಗಿ ತಾಯಿ ಇದ್ದದ್ದು ಅಂತಾದರೆ ಸ್ವಾಮಿ ಅವತಾರ ಇಲ್ಲದೇ ಇರತಕ್ಕಂಥವನು ಸಾಕ್ಷಾತ್ ತಾನಾಗಿಯೇ ಇಲ್ಲಿ ಬಂದಿದ್ದಾನೆ. ಶ್ರೀನಿವಾಸನಾಗಿ ಲೋಕದಲ್ಲಿ ಪ್ರಸಿದ್ಧಿಯನ್ನು ಪಡೆದಿದ್ದಾನೆ. ಅಂತಹ ಆ ಸ್ವಾಮಿಗೂ ಶ್ರೀದೇವಿ ಮತ್ತು ಶ್ರೀದೇವಿಯದ್ದೇ ಮತ್ತೊಂದು ರೂಪವಾದಂತಹ ಭೂದೇವಿ ಅಮ್ಮನವರು ಅವರ ಕಲ್ಯಾಣ ಮಹೋತ್ಸವ ಕಾರ್ಯಕ್ರಮವನ್ನು ವೈಖಾನಸ ಆಗಮ ಹೇಳಿದ ವಿಧಿವಿಧಾನಗಳನ್ನನುಸರಿಸುತ್ತಾ ಅರ್ಚಕ ವರೇಣ್ಯರು ಬಹಳ ಭಕ್ತಿಯಿಂದ ನೆರವೇರಿಸಿಕೊಡುತ್ತಿದ್ದಾರೆ. ರಕ್ಷಾಬಂಧನ ಕೈಂಕರ್ಯಕ್ಕೆ ಪೂರ್ವಭಾವಿಯಾದಂತಹ ಅನೇಕ ಉಪಚಾರ ಪೂಜೆಗಳನ್ನು ಸಲ್ಲಿಸ್ತಾ ಇರುವ ದೃಶ್ಯವನ್ನು ನಾವು ನೋಡುತ್ತಿದ್ದೇವೆ. ಕುರು ಭುಂಕ್ಷ ಚ ಕರ್ಮ ನಿಜಂ ನಿಯತಂ ಹರಿಪಾದ ವಿನಮ್ರಧಿಯಾ ಸತತಂ. ವಿನಮ್ರವಾದ ಬುದ್ಧಿಯಿಂದ ಸತತವಾಗಿಯೂ ಕೂಡ ಆ ಭಗವಂತನ ಪಾದಪದ್ಮಗಳನ್ನು ಯಾವಾಗಲೂ ಆಶ್ರಯಿಸಿರಬೇಕು. ಹರಿರೇವ ಪರೋ ಹರಿರೇವ ಗುರುರ್ ಹರಿರೇವ ಜಗತ್ ಪಿತೃಮಾತೃಗತಿ. ಸರ್ವವೂ ಕೂಡ ಆ ಹರಿಯೇ ಭಗವಂತನೇ ಎಂಬುವಂತಹ ಚಿಂತನೆ ನಮಗಿರಬೇಕು. ಅದನ್ನೇ ದಾಸರು ಹೇಳ್ತಾರೆ, ತಂದೆ ವಿಠಲ ತಾಯಿ ವಿಠಲ, ತಂದೆ ತಾಯಿ ವಿಠಲ, ಬಂಧು ವಿಠಲ ಬಳಗ ವಿಠಲ, ಬಂಧು ಬಳಗ ವಿಠಲ, ವಿಠಲ ಸಲಹೋ ಸ್ವಾಮಿ ನಮ್ಮನು ವಿಠಲ ಜಗದಂತರ್ಯಾಮಿ, ಜಗತ್ತಿನ ಅಂತರ್ಯಾಮಿಯಾಗಿರತಕ್ಕಂಥವನು ಆ ಸ್ವಾಮಿ. ಎಲ್ಲದರ ಒಳಗಡೆ ಅವನಿದ್ದಾನೆ, ಎಲ್ಲೆಡೆಯಲ್ಲಿಯೂ ಅವನಿದ್ದಾನೆ. ಆದ್ದರಿಂದಲೇ ನಮ್ಮೆಲ್ಲರಿಗೆ ಅವನು ಸ್ವಾಮಿಯಾಗಿದ್ದಾನೆ. ಆದ್ದರಿಂದ ಎಲ್ಲವೂ ಅವನ ಅಧೀನವೇ. ಈಶಾವಾಸ್ಯಮಿದಂ ಸರ್ವಂ ಯತ್ಕಿಂಚ ಜಗತ್ಯಾಂ ಜಗತ್ತು. ಏನೇನಿದೆ, ನಮಗೇನು ಗೊತ್ತಾಗ್ತದೆ, ಏನು ತಿಳಿತೇವೆ, ಅದೆಲ್ಲವೂ ಕೂಡ ಭಗವಂತನ ಅಧೀನ. ಆದ್ದರಿಂದ ತೇನ ತ್ಯಕ್ತೇನ ಹುಂಜೀತಾಹ ಮಾಘೃತಃ ಕಸ್ಯ ಸಿದ್ಧನಂ. ಅವನು ನಮಗೆ ಹೇಗೆ ಕೊಡ್ತಾನೋ ನಮ್ಮ ಯೋಗ್ಯತೆಯನ್ನು ನೋಡಿ ಅವನು ನಮಗೆ ದಯಪಾಲಿಸುತ್ತಾನೆ. ಅವನು ದಯಪಾಲಿಸಿದ್ದರಲ್ಲಿಯೇ ತೃಪ್ತಿಯನ್ನು ಪಡಬೇಕೇ ಹೊರತು ಇನ್ಯಾರನ್ನೋ ಏನನ್ನೋ ಕೇಳಲಿಕ್ಕೆ ಹೋಗಿ ಅಪಮಾನಕ್ಕೆ ಗುರಿಯಾಗಬಾರದು ಅಂತ ಉಪನಿಷತ್ತು ತಿಳಿಸ್ತಾ ಇದೆ. ಅಂತಹ ಅದ್ಭುತವಾದಂತಹ ಎಲ್ಲ ಉಪನಿಷತ್ತು, ವೇದ, ವೇದಾಂತ ಎಲ್ಲದರ ಮುಖ್ಯ ತಾತ್ಪರ್ಯನಾಗಿರ್ತಕ್ಕಂತಹ ಸ್ವಾಮಿಯ ಬಲಗೈಗೆ ಅರ್ಚಕ ವರೇಣ್ಯರು ಕಂಕಣವನ್ನು ಕಟ್ಟುವುದರ ಮುಖಾಂತರ ರಕ್ಷಾಬಂಧನ ಕೈಂಕರ್ಯವನ್ನು ನೆರವೇರಿಸಿಕೊಡುತ್ತಿದ್ದಾರೆ. ಆ ಸ್ವಾಮಿಯ ಪಾದ ಪದ್ಮಗಳನ್ನೇ ನಂಬಿರುವಂತಹ ಶ್ರೀದೇವಿ ಅಮ್ಮನವರು ಹಾಗೂ ಭೂದೇವಿ ಅಮ್ಮನವರ ಸಮೀಪಕ್ಕೂ ಕೂಡ ಅರ್ಚಕ ವರೇಣ್ಯರು ಹೋಗಿ ಅನೇಕ ಉಪಚಾರ ಪೂಜೆಗಳನ್ನು ಸಲ್ಲಿಸಿ ಕಟ್ಟ ಕಡೆಯಲ್ಲಿ ಎಡಗೈಗೆ ಶ್ರೀದೇವಿ ಅಮ್ಮನವರ ಎಡಗೈಗೆ ಕಂಕಣ ಧಾರಣೆ ಹಾಗೂ ಭೂದೇವಿ ಅಮ್ಮನವರ ಎಡಗೈಗೂ ಕೂಡ ಕಂಕಣವನ್ನು ಕಟ್ಟಿ ರಕ್ಷಾಬಂಧನ ಕೈಂಕರ್ಯವನ್ನು ನೆರವೇರಿಸಿಕೊಡತಕ್ಕಂತಹದ್ದನ್ನು ನಾವು ನೋಡಲಿದ್ದೇವೆ. ಹೀಗೆ ಅಖಿಲಾಂಡ ಕೋಟಿ ಬ್ರಹ್ಮಾಂಡ ನಾಯಕ ಭಕ್ತ ಕೋಟಿಯನ್ನು ಉದ್ಧರಿಸುತ್ತಾ ಅನುಗ್ರಹಿಸುತ್ತಾ ಅವರಿಂದ ಅನೇಕ ಪೂಜೆಗಳನ್ನು ಪಡೆದುಕೊಳ್ತಾ ವಿಶೇಷವಾಗಿ ಕಲ್ಯಾಣೋತ್ಸವವನ್ನು ಪಡೆದುಕೊಳ್ತಾ ಕಲ್ಯಾಣ ಚಕ್ರವರ್ತಿಯಾಗಿ ಲೋಕ ಕಲ್ಯಾಣ ಕಾರ್ಯದಲ್ಲಿ ನಿರತನಾಗಿ ನಮ್ಮೆಲ್ಲರ ಜೀವನದಲ್ಲಿ ಕಲ್ಯಾಣವನ್ನು, ಮಂಗಳವನ್ನು, ಶುಭವನ್ನು ತಂದುಕೊಡುತ್ತಿದ್ದಾನೆ. ಅಂತಹ ಸ್ವಾಮಿಯ ಮಂಗಳಕರವಾದ ವಿಶಿಷ್ಟವಾದಂತಹ ಕಲ್ಯಾಣೋತ್ಸವ ಕಾರ್ಯಕ್ರಮದಲ್ಲಿ ಈಗ ಶ್ರೀದೇವಿ ಅಮ್ಮನವರಿಗೂ ಭೂದೇವಿ ಅಮ್ಮನವರಿಗೂ ಕೂಡ ರಕ್ಷಾಬಂಧನ ಅನ್ನುವಂತಹ ಕೈಂಕರ್ಯವನ್ನು ಅರ್ಚಕ ವರೇಣ್ಯರು ನೆರವೇರಿಸಿಕೊಡುತ್ತಿದ್ದಾರೆ. ಪೂರ್ವಭಾವಿಯಾಗಿ ಅರ್ಘ್ಯಪಾದ್ಯಾದಿಗಳನ್ನು ನೀಡುತ್ತಾ ಅನೇಕ ಉಪಚಾರ ಪೂಜೆಗಳನ್ನು ಸಲ್ಲಿಸ್ತಾ ಇರುವ ದೃಶ್ಯವನ್ನು ನಾವೆಲ್ಲರೂ ಕೂಡ ನೋಡ್ತಾ ಇದ್ದೇವೆ. ಸರ್ವಮಂಗಳ ಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ಎಂಬುದಾಗಿ ಆ ತಾಯಿಯನ್ನು ಭಜಿಸುವಂತಹದ್ದು, ನಮಿಸುವಂತಹದ್ದು. ಮೃತ್ತಿಕೆ ಹನಮೆ ಪಾಪಂ ಯನ್ಮಯ ದುಷ್ಕೃತಂ ಕೃತಂ, ಏನು ನಾನು ತಪ್ಪು ಮಾಡಿದ್ದೇನೆ ಅದೆಲ್ಲ ಪಾಪಗಳನ್ನು ಪರಿಹರಿಸಿ ನನ್ನನ್ನು ಉದ್ಧರಿಸು. ನೀನು ನನ್ನನ್ನು ಉದ್ಧರಿಸಿದ್ದು ಅಂತಾದರೆ ನಾನು 100 ಕಾಲ ಇಲ್ಲಿ ಬದುಕಿ ಸಾಧನೆಯನ್ನು ಮಾಡ್ತೇನೆ ಅಂತ ಭೂದೇವಿಯನ್ನು ಪ್ರಾರ್ಥಿಸುವಂತಹದ್ದು. ರಮಾರಮಣ ಗೋವಿಂದ ಗೋವಿಂದ. ಶ್ರೀದೇವಿ ಅಮ್ಮನವರ ಎಡಗೈಗೆ ಅರ್ಚಕ ವರೇಣ್ಯರು ಕಂಕಣವನ್ನು ಕಟ್ತಾ ಇರುವ ದೃಶ್ಯವನ್ನು ನೋಡ್ತಾ ಇದ್ದೇವೆ. ಆ ಶ್ರೀದೇವಿ ಅಮ್ಮನವರದ್ದೇ ಮತ್ತೊಂದು ರೂಪ ಭೂದೇವಿ ಅಮ್ಮನವರು. ಆ ಭೂದೇವಿ ಅಮ್ಮನವರ ಎಡಗೈಗೂ ಕೂಡ ಅರ್ಚಕ ವರೇಣ್ಯರು ಕಂಕಣವನ್ನು ಕಟ್ಟುವುದರ ಮುಖಾಂತರ ರಕ್ಷಾಬಂಧನ ಕೈಂಕರ್ಯವನ್ನು ನೆರವೇರಿಸಿಕೊಡುತ್ತಾರೆ. ಧಾತ್ರೀ ರಮಣ ಗೋವಿಂದ ಗೋವಿಂದ. ಸಮುದ್ರವಸನೇ ದೇವಿ ಪರ್ವತಸ್ತನಮಂಡಿತೆ ವಿಷ್ಣುಪತ್ನಿ ನಮಸ್ತುಭ್ಯಂ ಪಾದಸ್ಪರ್ಶಂ ಕ್ಷಮಸ್ವ ಮೇ. ಹರೇ ಶ್ರೀನಿವಾಸ ಸಪ್ತಗಿರಿವಾಸ ಶ್ರೀ ವೆಂಕಟೇಶ ಗೋವಿಂದ ಗೋವಿಂದ. ಆಪದ್ಬಾಂಧವ ಅನಾಥ ರಕ್ಷಕ ಗೋವಿಂದ ಗೋವಿಂದ. ಗೋವಿಂದನ ದಿವ್ಯವಾಗಿರ್ತಕ್ಕಂತಹ ಲೀಲೆಗಳನ್ನು ತಿಳಿದುಕೊಳ್ತಾ ಅರ್ಚಕ ವರೇಣ್ಯರು ಸ್ವಾಮಿಗೆ ಶ್ರೀದೇವಿ ಭೂದೇವಿ ಅಮ್ಮನವರಿಗೆ ನೆರವೇರಿಸಿಕೊಡ್ತಾ ಇರುವಂತಹ ಕಲ್ಯಾಣ ಮಹೋತ್ಸವ ಕಾರ್ಯಕ್ರಮ ನಮ್ಮೆಲ್ಲರ ಜೀವನದಲ್ಲಿ ಮಂಗಳವನ್ನು, ಕಲ್ಯಾಣವನ್ನು, ಶುಭವನ್ನು ತಂದುಕೊಡತಕ್ಕಂತಹದ್ದಾಗ್ತಾ ಇದೆ. ಇಂತಹ ಸಂದರ್ಭದಲ್ಲಿ ಅರ್ಚಕ ವರೇಣ್ಯರ ಬಲಗೈಗೂ ಕೂಡ ಪರಿಚಾರಕರು ಕಂಕಣವನ್ನು ಕಟ್ಟುವುದರ ಮುಖಾಂತರ ಲೋಕಕ್ಕೆ ಸಂದೇಶವನ್ನು ನೀಡ್ತಾ ಇದ್ದಾರೆ. ವಿಶ್ವಾಮಿತ್ರ, ವಸಿಷ್ಠ, ವಾಮದೇವ ಮೊದಲಾದಂತಹ ಮಹಾನುಭಾವರು ಮುಂದೆ ನಿಂತು ನಡೆಸಿಕೊಡಬೇಕಾದಂತಹ ಈ ಕಲ್ಯಾಣೋತ್ಸವಾದಿಗಳನ್ನು ಹುಲ್ಲುಮಾನವ ನಾನೇನು ನಡೆಸಿಕೊಡ್ತೇನೆ, ನನ್ನೊಳಗಡೆ ಆ ಮಹಾನುಭಾವರಿದ್ದು ನಡೆಸಿಕೊಡ್ತಾ ಇದ್ದಾರೆ, ನಾನು ಕೇವಲ ನಿಮಿತ್ತ ಮಾತ್ರ ಅನ್ನುವಂತಹ ವಿಚಾರವನ್ನು ತಿಳಿಸ್ತಾ ಇದ್ದಾರೆ. ಲೋಕದಲ್ಲಿ ಪ್ರತಿಯೊಬ್ಬರೂ ಕೂಡ ನಿಮಿತ್ತ ಮಾತ್ರರೇ. ಎಲ್ಲದರ ಮುಖ್ಯ ಕರ್ತ ಬಂದು ಸ್ವಾಮಿ ಶ್ರೀ ಶ್ರೀನಿವಾಸನೇ. ನಾಹಂ ಕರ್ತ ಹರಿಃ ಕರ್ತ ತತ್ಪೂಜಾ ಕರ್ಮಚಾಖಿಲಂ ತಥಾಪಿ ಮತ್ಕೃತಾ ಪೂಜಾ ತ್ವತ್ಪ್ರಸಾದೇನೈವ ನಾನ್ಯಥಾ ಎಂಬ ಭಾವನೆಯಿಂದ ನಮ್ಮ ಜೀವನವನ್ನು ನಾವು ನಡೆಸುತ್ತಾ ಮುಂದಿನ ಕಾರ್ಯಕ್ರಮ ಅಗ್ನಿ ಪ್ರತಿಷ್ಠೆ ಅನ್ನುವಂಥದ್ದು 33 ಕೋಟಿ ದೇವತೆಗಳ ಪ್ರತಿನಿಧಿಯಾಗಿ ಅಗ್ನಿಕುಂಡದಲ್ಲಿ ಅಗ್ನಿಯ ಪ್ರತಿಷ್ಠೆ ಮಂತ್ರಗಳನ್ನು ಉಚ್ಚರಿಸುತ್ತಾರೆ. ಕೇಳಿ ಕೃತಾರ್ಥರಾಗೋಣ. ಶ್ರೀನಿವಾಸ ಸ್ವಾಮಿನಃ ವೈವಾಹಿಕ ಮಹೋತ್ಸವಾಕ್ಯಂಜಕ್ರಮಣೆ ಔಪಾಸನಾಗ್ನೌ ಅಗ್ನಿ ಪ್ರತಿಷ್ಠಾಪನಂ ಕರಿಷ್ಯೇ. ಓಂ ಏತೋನ್ವಿಂದ್ರಮಸ್ತವಾಮ ಶುದ್ಧಂ ಶುದ್ಧೇನ ಸಾಮ್ನಾ ಶುದ್ಧೈರುಕ್ಥೈರ್ವಾ ವೃದ್ಧ್ವಾಂಶಂ ಶುದ್ಧ ಆಸೀರ್ವಾನ್ ಮಮಕ್ತ್ ಇಂದ್ರಶುದ್ಧೋ ನ ಆಗಹಿ ಶುದ್ಧ ಶುದ್ಧಾಭಿರೂತಿಮಿಃ ಶುದ್ಧೋರ್ಯಂ ನಿಧಾರ್ಯ ಶುದ್ಧೋ ಮಮತ್ಯ ಸೌಮ್ಯಃ ಇಂದ್ರಶುದ್ಧೋ ಹಿನೋ ಆರ್ಯಂ ಶುದ್ಧೋ ರತ್ನಾನಿ ದಾಶುತಿ ಶುದ್ಧೋ ವೃತ್ರಾಣಿ ಜಿಘ್ನಸೆ ಶುದ್ಧೋ ವಾಜಂ ಶಿದಾಸತಿ ಮಯಿ ದೇವಾತ್ರ ವಿನವಾಜಿದಂತಾಂ ಮಯ್ಯಾ ಶಿರಸ್ತು ಮಯಿ ದೇವಹೂತಿಃ दैव्याहोतापूर्वेरिष्टास्यामदनवासुवीराः मह्यं जिनन्त ममयानि हव्याकोतिः सत्यामनसो मे अस्तु येनो मानिगाङ्गतमच्चनाहं विश्वे देवासो अधिवोचदा मे देवी षड्वीर्णकृणोत विश्वे देवास यः वीरयध्वन् माहास्महि प्रतिगामातनोभिर्मारधामद्विषते सोमराजन् जातवेदो भुवनस्य रेत इह सिञ्च तपसो युज्यनिष्यते अग्निमश्वत्थादिहव्यवाहकं शिमे गर्भाञ्जनगन्योमयो भूः अदितेन मन्यस्व अनुमतेन मन्यस्व सरस्वतेन मन्यस्व देवसवेतः प्रसुभा ब्रह्मजिज्ञानं प्रथमं पुरस्तात् श्रीमतः वेन आवह स बुद्ध्नियापुपमा अस्य विष्ठा सतश्च यो नमसतश्च पिबः। ॐ भूब्रह्मणमावाहयामि ॐ भो प्रजापतिमावाहयामि ॐ स्वः पितामहमावाहयामि ॐ भूर्भुवस्वर हिरण्यगर्भमावाहयामि ब्रह्मणे नमः इदमासनं सोमो धेनुकं सोमो अर्वन्तमाशकं सोमो वीरङ्कर्मण्यन्तरात् साधन्यं विरुद्धकं च भेगं च श्रवणं योदना च तस्मै ॐ भूस्वमावाहयामि ॐ भुवर्यज्ञाङ्कमावाहयामि ॐ सवृन्दमावाहयामि ॐ भूर्भुवस्वश्चन्द्रमावाहयामि सोमस्य इदमासनं ब्रह्मणे नमः सर्वोपचारान् समर्पयामि सोमाय नमः सर्वोपचारान् समर्पयामि ब्रह्मन् प्रोक्षिष्यामि प्रोक्षयज्ञं देवता वर्धयत्मन्नागस्य प्रश्नैरमानोऽस्ति सप्तर्षीणागं सुकृतां यत्र लोकस्तत्रेमं यज्ञं यजमानं च धीः ॐ प्रोक्ष्य पवित्रे स्थो वैष्णव्ये स्थो यज्ञये स्थो वायुभूते स्थो विष्णोर्मनसा भूते स्थो यज्ञस्य पावने स्थः परशुरश पवित्रे स्थो वैष्णव्यो देव सवितः प्रसवपुनात्वच्छिद्रेण पवित्रेण वसो सूर्यस्य रश्मिभिरापो देवीरग्रे पुमो अग्रे गुमोऽग्रे यमं यज्ञं न यताग्रे यज्ञपतिं धत्त युष्मानिन्द्रो वृणीत वृत्रतूर्ये यूयमिन्द्रमवृणीर्थं वृत्रतूर्ये प्रोक्षितास्था विष्णुमावाहयामि महाविष्णुमावाहयामि सदा विष्णुमावाहयामि यापि ब्रह्मण्णव प्रणेष्यामि यजमानवाजं यच्छा प्रणयज्ञं देवतावर्धयत्पन्नागस्य पृष्ठेयजमानोऽस्ति सप्तर्षीणागं सुकृतां यत्र लोकस्तत्रेमं यज्ञं यजमानं च धीः। ॐ प्रणया सोमाप प्रणेष्यामि यजमानवाजं यच्छा प्रणयज्ञं देवतावर्धयत्पन्नागस्य पृष्ठेयजमानोऽस्ति सप्तर्षीणागं सुकृतां यत्र लोकस्तत्रेमं यज्ञं यजमानं च धीः। ॐ प्रणया कोमप्रणयत समप्रणयत्वापो देवी प्रणयानि यज्ञकं सगं साधयन्तुनः इदं वदन्ति कृतपुष्टा बुधागुः सहस्रपोषम् यजमानेन्यञ्चतीः। ॐ प्रजापतिमावाहयामि इन्द्रमावाहयामि अग्निमावाहयामि सोममावाहयामि अग्निमावाहयामि सोममावाहयामि अग्निशोमावाहयामि प्रजापतिमावाहयामि ब्रह्माणमावाहयामि इन्द्रमावाहयामि वसूनावाहयामि मरुतावाहयामि रुद्रनावाहयामि अपवुपस्पृश्य श्रीमहाविष्णुमावाहयामि बृहत्प्रिमावाहयामि मित्रमावाहयामि वरुणमावाहयामि आदित्यानावाहयामि अश्विनावाहयामि पूषणमावाहयामि कक्षमावाहयामि कक्षदेवत सोममावाहयामि औपासनयज्ञमावाहयामि यज्ञदेवत विश्वान् देवानावाहयामि सर्वदेवानावाहयामि आज्यभागे प्रजापतये दृष्टनोमामि ब्रह्मणे दृष्टनरोमामि इन्द्राय दृष्टनरोमामि अग्नये दृष्टनरोमामि सोमाय दृष्टनरोमामि अग्नये दृष्टनरोमामि सोमाय दृष्टनरोमामि अग्निशोमाभ्यां दृष्टनरोमामि प्रजापतये दृष्टनोमामि ब्रह्मणे दृष्टनरोमामि इन्द्राय दृष्टनरोमामि वसुभ्यो दृष्टनरोमामि मरुद्भ्यो दृष्टनरोमामि रुद्रेभ्यो दृष्टनरोमामि अपवपस्पृश्य श्रीमहाविष्णवे दृष्टनरोमामि बृहस्पतये दृष्टनरोमामि मित्राय दृष्टनरोमामि वरुणाय दृष्टनरोमामि आदित्येभ्यो दृष्टनरोमामि अश्विभ्यां दृष्टनरोमामि पूष्णे दृष्टनरोमामि कक्षाय दृष्टनरोमामि कक्षदेवत सोमाय दृष्टनरोमामि औपासनयज्ञाय दृष्टनरोमामि यज्ञदेवत विश्वेभ्यो देवेभ्यो जुष्टं निर्ववामि सर्वदेवेभ्यो जुष्टं निर्ववामि आद्यं तृप्यधिस्रयामि जलं तृप्यधिस्रयामि अग्ने ज्योतिर्षि। समितिसि स्वाहा। अमृतमसि वारुणमसि अन्तरितकं रक्षोऽन्तरिता अरातयः प्रत्युष्टकं रक्ष प्रत्युष्टा अरातयः चित्पतिस्थापनात् तच्छिद्रेण पवित्रेण वसो सूर्यस्य रश्मिभिः वाक्पतिस्थापनात् तच्छिद्रेण पवित्रेण वसो सूर्यस्य रश्मिभिः देवस्वाजपदापनात् तच्छिद्रेण पवित्रेण वसो सूर्यस्य रश्मिभिः रसम्पूर्णावा समिधो गृहीत्वा मूलाग्राभ्यां घृतं स्पर्शयित्वाभ्यर्च्य अक्षत आज्य चरुभिः इमामे अग्निष्टकाधेनवः सन्त्वेका च शतं च सहस्रं च आयुतं च नियुतं च प्रयुतं च अर्बुदं च न्यर्बुदं च समुद्रस्य मध्यं च अन्तस्य परार्धश्चेमामे अग्निष्टकाधेनवः सन्ति। इन्द्राय नमः, अग्नये नमः, यमाय नमः, नृतये नमः, वरुणाय नमः, वायवे नमः, कुबेराय नमः, ईशानाय नमः, अग्नये नमः, जातवेदसे नमः, सहोदसे नमः, जनाप्रभवे नमः, विसर्पणे नमः, वैश्वानराय नमः, जातवेदसे नमः, अदितेन मन्यस्व, अनुमतेन मन्यस्व, सरस्वतेन मन्यस्व, देवसवेतः प्रसुभा षष्टिशतसहस्राण्ययुतमक्षयमर्पुतमानय अयन्त यद्म आत्मा जातवेदस्तेनेद्यस्तवर्तस्वजेतवर्तयदास्मान् प्रजगा पशुभिर्ब्रह्मवर्चसेनान्नाद्येन समेधय स्वाहा। ओम वायुव्यादाग्नेयान्तं प्रजापतये स्वाहा, नैऋत्यादीशानान्तं इन्द्राय स्वाहा, अग्नये स्वाहा, सोमाय स्वाहा, अग्निशोमाभ्यागु स्वाहा, प्रजापतये स्वाहा, ब्रह्मणे स्वाहा, इन्द्राय स्वाहा, वसुभ्य स्वाहा, मरुद्भ्य स्वाहा, रुद्रेभ्य स्वाहा, अपवुपस्पृश्य श्रीमहाविष्णवे स्वाहा, बृहस्पतये स्वाहा, मित्राय स्वाहा, वरुणाय स्वाहा, आदित्येभ्य स्वाहा, अश्विभ्याग स्वाहा, पूष्णे स्वाहा, कक्षाय स्वाहा, कक्षदेवत सोमाय स्वाहा, औपासनयज्ञाय स्वाहा, यज्ञदेवत विश्वेभ्यो देवेभ्य स्वाहा, सर्वदेवेभ्य स्वाहा, द्रव्याभिकार्यामों भू स्वाहा, ओं भव स्वाहा, ओं सुव स्वाहा, ओं भूर्भुवः सुवः स्वाहा, अदितेन्वमग्रस्थाः, अनुमतेन्वमग्रस्थाः, सरस्वतेन्वमग्रस्थाः, देवसवितः प्रासावीः अस्य देवदेवस्य भगवतो नारायणस्य श्रीभूनिलासमेत श्रीनिवासस्वामिनः वैवाहिकमहोत्सवाख्यञ्चक्रमणे औपासनाग्नौ आघारान्ते स्वरमन्त्राक्षरक्रियादोषप्रायश्चित्तार्थं मतो देवादशत्मैष्टवहोमं करिष्ये। अदितेन मन्यस्व, नमतेन मन्यस्व, सरस्वतेन मन्यस्व, देवसवितः प्रसुवा। ॐ अतो देवा अवन्तनो यतो विष्णुर्विचक्रमे पृथिव्याः सप्तधामभिः स्वाहा। इदं विष्णुर्विचक्रमे त्रेधानदधेपदं समूढमस्य भागं सुरे स्वाहा। त्रीणि पदा विचक्रमे विष्णुर्गोपा अदाभ्यः ततो धर्माणि धारयन् स्वाहा। विष्णोः कर्माणि पश्यति गतो व्रतानि पस्पृशे इन्द्रस्य यज्ञसखा स्वाहा। तद्विष्णोः परमं पदकं सदा पश्यन्ति सूर्यः दिमेव चक्षुरातरग् स्वाहा। तद्विप्रासोऽपि जाग्रवागं सस्यमिन्धरे विष्णोर्यत्प्रमं पदक् स्वाहा। ॐ भू स्वाहा, ॐ भव स्वाहा, ॐ सव स्वाहा, ॐ भूर्भुवः सुवः स्वाहा। अदितेन्वमग्रस्ताः, अनुमतेन्वमग्रस्ताः, सरस्वतेन्वमग्रस्ताः, देवसवितः प्रासावीः। దేవుడు దేవియునదే తెరదీయరే, పువ్వుల దండలు తీసి పువ్వులీయరే. దేవుడు దేవియునదే తెరదీయరే, పువ్వుల దండలు తీసి పువ్వులీయరే. కన్నుల నిద్దురదేరా గక్కన మేలుకొని ఉన్నతి మొఖాలు చూచేరొకరొకరు. కన్నుల నిద్దురదీరా గక్కన. చదువుకొంటా నంటున లేచి కూచుండి ఒగి కురులు దిద్దేరు ఒకరొకరు. నగవులు నగుకుంటా నంటున లేచి కూచుండి పొగి కురులు దిద్దేరు ఒకరొకరు. గగనద్దాలు చూపరి తతితో బాగాలీయరే. గగనద్దాలు చూపరి తతితో బాగాలీయరే. మొగరుదేర కస్తూరి ఉండనీయరే. దేవుడు దేవియునదే తెరదీయరే. పూల దండలు తీసి పూలీ ఆధారశక్తి శ్రీ వరాహ కూర్మానంతాష్టదిగ్గజోపరి ప్రతిష్ఠితానాం అతల వితల సుతల తలాతల రసాతల మహాతల పాతాళాఖ్య సప్తలోకానాం ఊర్ధ్వభాగే భూలోకే భువర్లోక సువర్లోక మహర్లోక జనోలోక తపోలోక సత్యలోకాఖ్య షల్లోకానాం అథో భాగే మహానాలాయమానస్య ఫణిరాజస్య శేషస్య సహస్రఫణామణి మండలమండితే ఐరావత పుండరీక వామన కుముదాంజన పుష్పదంత సార్వభౌమ సుప్రదీకాఖ్య అష్టదిగ్దంతి శుండాదండోత్తంభిరే అమరావతి తేజోపతి సంయమనీ రక్షోపతి సింధుపతి గంధవత్యనకాపతి కిశోపతీత్యష్టదేవపురీ విరాజతే. ఇంద్రాగ్నియమ నిరృతి వర్ణవాయుకుమేర ఈశానాఖ్య అష్టలోకబాలక పరిపాలితే లోకా లోకాచలవలయతే లవణేక్షుసురా సర్పిత క్షీర సుత్తోదకాఖ్య సప్తార్ణవ పరివృతే జంభూప్లక్ష కుశక్రౌంచ శాకశాల్మలి పుష్పరాఖ్య సప్తద్వీపద్వీపితే మాహేంద్రమలయ సఖ్య అదృక్షద్వింధ్య పారియాత్రాఖ్య సప్తకుల పర్వత విరాజితే భారతికిం పురుష హారీనావృతపత్రాశ్వకేతుకమాలక హిరణ్యకరమణక కురువర్షాఖ్య నవవర్షాణాం మధ్యే భరతవర్షే ఇంద్రకసేరుతామ్రకభస్తి పున్నాక గంధర్వ సౌమ్యవర్ణ భరతాఖ్య నవఖండానాం మధ్యే భరతఖండే మమ అనేక జన్మసూ ఇహ జన్మ నిచాయేతత్ క్షణపర్యంతం బాల్య యౌవన కౌమార వార్తికేషు రహసి ప్రకాశే చ ఆవృత్త అనావృత్త మహాపాతకాది సమస్త దురితక్షయార్థం దశ పూర్వేషాం దశాపరేషాం మత్వంస్యానాం మాతృవంస్యానాం సర్వేషాం పితॄణాం కుంభీపాకలోహితధామాతప సంఘాతకాల సూత్రాది వివిధేభ్యో మహాఘోరేభ్యో నరకేభ్యः ఉత్తీర్య తలై సూర్యమండల పర్యంతం కృతరాశేర్వర్షసహస్రాపఠానే ఏకైకతరాపకర్షణక్రమేణ సర్వరాస్యపకర్షణ సంహితకాలే శ్రీహరిలోకే నివాససిత్యర్థం త్రిగుణీకృత అగ్నిష్టోమ అతిరాత్రాప్తోర్యామ శాంతపణ వాజపేయ పౌండరీకాశ్వమేధాధి శతకృత పుణ్యఫలావాప్యర్థం ఆమోద ప్రమోద సమ్మోద వైకుంఠాఖ్యలోకేషు సాలోక్య సామీప్య సారూప్య సాయుజ్య పదమితి చతుర్విధ మోక్షబల సిద్ధ్యర్థం అస్య దేవదేవస్య భగవతో నారాయణస్య శ్రీపదే పురుషోత్తమస్య శ్రీమతిఖిలాండకోటి బ్రహ్మాండరాజకస్య పరవ్యూహ విభవ అంతర్యామి అర్చావతార స్వరూపస్య శ్రీ భూనీలా సమేత శ్రీ శ్రీనివాస స్వామినః శ్రీ విఘ్నోమణీంద్రమదానసారవిర్భృక్వాదిభిర్మన్వాదిభిర్వశిష్టాదిభిः దివ్యమహర్షిభిः రిక్తగృహ్య ధర్మ పురాణ ఇతిహాస కల్పోక్త సకల ఫలావాప్యర్థం కన్యాదానం కరిష్యే. ఓం అస్య శ్రీమదాదినారాయణస్య అనేక కోటి బ్రహ్మాండ నాయకస్య అనంత కళ్యాణ గుణగణ గాంభీర్యస్య దివ్యమంగళ విగ్రహస్య శంఖచక్రశారంగ కౌమోదకీ నందకస్య శ్రీమతో వైకుంఠ నాయకస్య శ్రీమత వైఖానస భగవత శాస్త్రోక్త మార్గేణ ఆంగీరస బారహస్పత్య భారద్వాజ త్రయారుషేయ ప్రవరాన్విత భారద్వాజ గోత్రోద్భవస్య పరవ్యూహ విభవ అంతర్యామి అర్చావతార రూపస్య శ్రీ మహావిష్ణోః పరబ్రహ్మణో నప్త్రే ఆంగీరస బారహస్పత్య భారద్వాజ త్రయారుషేయ ప్రవరాన్విత భారద్వాజ గోత్రోద్భవస్య జగత్కారణ భూషస్య మూల ప్రకృతి స్వకీయమానస్య త్రిగుణాత్మకస్య గుణత్రయకర్మణోక్షయాది వశాత్ ఉత్పత్తి స్థితిలయ కారణ భూషస్య శ్రీ మహావిష్ణోః పరమాసుదేవ శర్మణః పౌత్రాయ ఆంగీరస బారహస్పత్య భారద్వాజ త్రయారుషేయ ప్రవరాన్విత భారద్వాజ గోత్రోద్భవస్య సమస్త దేవతా నికుటమకుటమణిగణ విజృంభిత పాదారవిందస్య శ్రీ మహావిష్ణోః ఆదినారాయణ శర్మణః పుత్రాయ ఆంగీరస బారహస్పత్య భారద్వాజ త్రయారుషేయ ప్రవరాన్విత భారద్వాజ గోత్రోద్భవాయ భక్తలోక పరిపాలనాయ కిరీటహార కేయూర దివ్యాభరణ భూషితాయ దివ్యపీతాంబరధరాయ దివ్యమాల్యోభిः శోభితాయ నిజావతారాయ స్వర్ణగరుడ వాహనారూఢాయ అచింత్య దివ్యాద్భుత నిత్య యౌవన స్వభావ లావణ్య। తేజో రత్నాకరాయ అఖిల శాఖాధ్యాయినౌ శ్రవణ నక్షత్రే మకర రాసౌ జాతాయ శ్రీ శ్రీనివాస పరబ్రహ్మణే వరాయ ఋగ్యజస్సామాధర్వణ సకల వేదాధ్యాయిని భార్గవత్స్యమన ఆప్నవాన వృవైదల పంజారుహేయ ప్రవరాన్విత భార్గవ సగోత్రోద్భవీం సర్వాలంకారవదీం సర్వాంగనా సమ్మోహన సంసేవిత పాదారవిందాం శ్రీ మహావిష్ణోః వక్షస్థల నివాసినీం అయో నిజాం భృగో సంకల్పతనయాం ఉత్తర ఫల్గుణీ నక్షత్రే కన్యా రాసౌ జాతాయాం శ్రీ శ్రీదేవీ నామ్నీం ఇమాం కన్యాం దాస్యామి. ఋగ్యజుస్సామాధర్వణ సకల వేదాధ్యాయినీం కాశ్యప ఆవత్సారణీ ధ్రువత్రయారుషేయ ప్రవరాన్విత కాశ్యప సగోత్రోద్భవీం సర్వాలంకారమదీం సర్వాంగనా సమ్మోహన సంసేవిత పాదారవిందాం శ్రీ మహావిష్ణోః అత్యంత మనోహరీం అత్యంత సౌందర్యవతీం బహో శ్యామలాంగీం కశ్యప ప్రజాపతేః సంకల్పతనయాం రేవతీ నక్షత్రే మీనరాసౌ జాతాయాం శ్రీ భూదేవీ నామ్నీం ఇమాం కన్యాం దాస్యామి. కన్యాం కనక సంపన్నాం కనకాభరణైర్యుతాం దాస్యామి విష్ణవే తుభ్యం బ్రహ్మలోకజగీర్షయ కన్యాం సాలంకృతాం సాధ్వీం సుశీలాయ సుమేతచేత్ ప్రయతోహం ప్రయచ్చామి ధర్మకామార్థసిద్ధయే విశ్వంభరా సర్వభూతా సాక్షిణ్య సర్వదేవతాః ఇమాం కన్యాం ప్రదాస్యామి. ప్రీణాతు కమలాపతిః. కన్యాదాన ముహూర్త సుముహూర్త అస్తు. ಕನ್ಯಾದಾನ ಮುಹೂರ್ತ ಸುಮುಹೂರ್ತೋ ಅಸ್ತು ಎಂಬುದಾಗಿ ಲೋಕದಲ್ಲಿ ಎಲ್ಲ ವಿಧವಾಗಿರ್ತಕ್ಕಂತಹ ಒಳಿತಾಗಲಿ ಎಂಬುದಾಗಿ ಸ್ವಾಮಿಯಲ್ಲಿ ಪ್ರಾರ್ಥನೆಯನ್ನು ಸಲ್ಲಿಸುತ್ತಾ ಅರ್ಚಕ ವರೇಣ್ಯರು ಅಗ್ನಿ ಪ್ರತಿಷ್ಠೆಯ ನಂತರದಲ್ಲಿ ಮಧುಪರ್ಕ ನಿವೇದನೆಯನ್ನು ಸಮರ್ಪಿಸಿ ಸ್ವಾಮಿಗೆ ತೆರೆಯ ಮರೆಯಲ್ಲಿ ಹಾಲು, ಜೇನು, ಮೊಸರು ಮುಂತಾದವುಗಳನ್ನು ಅರ್ಪಿಸಿದ ನಂತರ ನೂತನ ವಸ್ತ್ರದ ಸಮರ್ಪಣೆಯನ್ನು ಮಾಡಿರ್ತಕ್ಕಂತಹದ್ದು ಸ್ವಾಮಿಗೆ ಶ್ರೀದೇವಿ ಭೂದೇವಿ ಅಮ್ಮನವರಿಗೂ ಕೂಡ ಮಧ್ಯದಲ್ಲಿ ಅಂತಃಪಟವನ್ನು ಹಿಡಿದಂತೆ ಹಿಡಿದು ಮಂತ್ರಗಳನ್ನು ಉಚ್ಚರಿಸಿ ನಂತರ ವಸ್ತ್ರ ಸಮರ್ಪಣೆಯನ್ನು ಮಾಡಿರುವಂತಹ ದೃಶ್ಯವನ್ನು ನಾವೆಲ್ಲರೂ ಕೂಡ ವೀಕ್ಷಿಸಿದ್ದೇವೆ. ಅದಾದ ನಂತರದಲ್ಲಿ ಕನ್ಯಾದಾನ ಮತ್ತು ಮಹಾ ಸಂಕಲ್ಪದ ಉಚ್ಚಾರಣೆಯನ್ನು ಮಾಡಿದ್ದಾರೆ. ಬಹಳ ಭಕ್ತಿಯಿಂದ ಶ್ರದ್ಧೆಯಿಂದ ಶ್ರೀದೇವಿ ಭೂದೇವಿ ಅಮ್ಮನವರ ಗೋತ್ರ ಪ್ರವರಾದಿಗಳನ್ನು ಉಚ್ಚರಿಸುತ್ತಾ ಶ್ರೀನಿವಾಸ ದೇವರ ವಂಶ ಪರಂಪರೆಯ ವರ್ಣನೆಯನ್ನು ಮಾಡುತ್ತಾ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಂಡಂತಹ ಎಲ್ಲ ಭಕ್ತರ 21 ತಲೆಮಾರಿನ ಅಭಿವೃದ್ಧಿಯನ್ನು ಸ್ವಾಮಿಯ ಪಾದಪದ್ಮಗಳಲ್ಲಿ ಪ್ರಾರ್ಥನಾರೂಪವಾಗಿ ಸಮರ್ಪಿಸಿ ಹಿಂದಿನ 10 ತಲೆಮಾರು, ಮುಂದಿನ 10 ತಲೆಮಾರು, ಪ್ರಸ್ತುತ ಇರತಕ್ಕಂತಹ ಅವರು ಹೀಗೆ 21 ತಲೆಮಾರಿನ ಅಭಿವೃದ್ಧಿಯನ್ನು ಕೋರಿ ಅತ್ಯಂತ ಭಕ್ತಿಯಿಂದ ಶ್ರದ್ಧೆಯಿಂದ ಸ್ವಾಮಿಯ ಕಲ್ಯಾಣ ಮಹೋತ್ಸವ ಕಾರ್ಯಕ್ರಮವನ್ನು ನೆರವೇರಿಸಿಕೊಡುತ್ತಿದ್ದಾರೆ ಅರ್ಚಕ ವರೇಣ್ಯರು. ವೈಖಾನ ಸಾಗಮೋಕ್ತ ಪ್ರಕಾರವಾಗಿ ವಿಖನ ಸಾರ್ಚಿತೋ ವಿಶ್ವಗುಪ್ತಯೇ ಸಖವುದೇಯಿವಾನ್ ಸಾತ್ವತಾಂ ಕುಲೆ ಎಂಬುದಾಗಿ ಗೋಪಿಗೀತೆಯಲ್ಲಿ ಆ ವಿಖನಸರು ಅವರಿಂದ ಅರ್ಚಿಸಲ್ಪಟ್ಟಂಥವನು ಸ್ವಾಮಿ ಎಂಬುದಾಗಿ ವರ್ಣಿಸ್ತಾ ಇದ್ದಾರೆ. ಅಂತಹ ಸರ್ವಶ್ರೇಷ್ಠವಾಗಿರ್ತಕ್ಕಂತಹ ಭಗವಂತನೇ ವಿಖನೋ ಮುನಿಯಾಗಿ ಅವತರಿಸಿ ಲೋಕದಲ್ಲಿ ವೈಖಾನಸ ಆಗಮವನ್ನು ತಂದಿರುವಂಥದ್ದು. ಮತ್ತೊಂದು ವೈಷ್ಣವ ಆಗಮ ಬಂದು ಪಾಂಚರಾತ್ರ ಆಗಮ, ಅದರ ವಕ್ತ ಸಾಕ್ಷಾತ್ ನಾರಾಯಣನೇ. ಹೀಗೆ ಸ್ವಾಮಿಯೇ ಶ್ರೀ ಶ್ರೀನಿವಾಸನೇ ತನಗೆ ಸಂಬಂಧಪಟ್ಟಿರ್ತಕ್ಕಂತಹ 2 ಆಗಮಗಳನ್ನು ಲೋಕದಲ್ಲಿ ಪ್ರಸಿದ್ಧಿಯಾಗುವಂತೆ ಮಾಡಿ ಪಾಂಚರಾತ್ರದ ಅಂಗವಾಗಿಯೇ ತದಂತರ್ಗತವಾಗಿಯೇ ತಂತ್ರಸಾರಾಗಮ ಅನ್ನುವಂಥದ್ದು ಕೂಡ ಇರುವಂತಹದ್ದಾಗಿದೆ. ಅದು ಕೂಡ ಸ್ವಾಮಿಯ ಸರ್ವೋತ್ತಮತ್ವವನ್ನು ಪ್ರತಿಪಾದನೆ ಮಾಡ್ತಕ್ಕಂತಹದ್ದೇ, ವಿಷ್ಣುವಿನನ್ನು ಹೊಗಳುವಂತಹದ್ದೇ, ವಿಷ್ಣುವಿಗೆ ಸರ್ವಶ್ರೇಷ್ಠವಾದಂತಹ ಸ್ಥಾನವನ್ನು ಕಲ್ಪಿಸಿರುವಂತಹದ್ದೇ. ಹಾಗಾಗಿ ವೈಷ್ಣವ ಆಗಮ ಎಂಬುದಾಗಿ ಕರೆಸಿಕೊಳ್ಳಲ್ಪಡುತ್ತದೆ. ವಿಷ್ಣು ಸಂಬದ್ಧವಾದ, ವಿಷ್ಣುವಿಗೆ ಸಂಬಂಧಪಟ್ಟ ಪೂಜಾ ಕೈಂಕರ್ಯಾದಿಗಳನ್ನು ತಿಳಿಸುವಂತಹ ಆಗಮ ವೈಷ್ಣವ ಆಗಮ. ಅಂತಹ ವೈಷ್ಣವ ಆಗಮದಲ್ಲಿ ಮುಖ್ಯವಾದಂತಹ ವೈಖಾನಸ ಆಗಮವನ್ನು ಅನುಸರಿಸುತ್ತಾ ತಿರುಮಲ ಕ್ಷೇತ್ರದಲ್ಲಿ ಸ್ವಾಮಿಗೆ ಪ್ರತಿನಿತ್ಯ ಎಲ್ಲ ಪೂಜೆ ಪುನಸ್ಕಾರಾದಿಗಳನ್ನು ಸಲ್ಲಿಸುವಂತಹದ್ದು. ಸ್ವಾಮಿಯ ಅತ್ಯಂತ ಪ್ರೀತಿಗೆ ಪಾತ್ರರಾದಂತಹ ಪದ್ಮಾವತಿ ಅಮ್ಮನವರು ತಿರುಚಾನೂರಿನಲ್ಲಿ ನೆಲೆಸಿದ್ದಾರೆ. ಆ ತಿರುಚಾನೂರು ಕ್ಷೇತ್ರದಲ್ಲಿ ಮತ್ತೊಂದು ವೈಷ್ಣವ ಆಗಮವಾದಂತಹ ಪಾಂಚರಾತ್ರ ಆಗಮವನ್ನು ಅನುಸರಿಸಿ ಎಲ್ಲ ಕೈಂಕರ್ಯಗಳನ್ನು ತಾಯಿಗೆ ಸಮರ್ಪಿಸುತ್ತಾರೆ. ಹೀಗೆ ಲೋಕದ ತಂದೆ ತಾಯಿಗಳಾಗಿ ವಿರಾಜಿಸುವಂತಹ ಪದ್ಮಾವತಿ ಶ್ರೀನಿವಾಸದೇವರ ವಿಶಿಷ್ಟವಾದಂತಹ ಪಾದಪದ್ಮಗಳನ್ನು ಭಜಿಸುತ್ತಾ, ಪದ್ಮಾವತಿ ಅಮ್ಮನವರು ಮೂಲವಾಗಿ ಶ್ರೀದೇವಿ ಅಮ್ಮನವರು, ಅವರದ್ದೇ ಮತ್ತೊಂದು ರೂಪ ಭೂದೇವಿ ಅಮ್ಮನವರು. ಹೀಗೆ ಶ್ರೀದೇವಿ ಭೂದೇವಿಯಿಂದ ಸಹಿತನಾಗಿ ಪ್ರತಿನಿತ್ಯವೂ ಕೂಡ ಭಕ್ತ ಕೋಟಿಗಳನ್ನು ಅನುಸರಿಸುತ್ತಾ, ಅನುಗ್ರಹಿಸುತ್ತಾ, ಅವರೆಲ್ಲರ ಮನಸ್ಸಿನ ಅಭಿಪ್ರಾಯಗಳನ್ನು ತಿಳಿದುಕೊಂಡು ಅದನ್ನು ಪೂರ್ಣಗೊಳಿಸುತ್ತಾ, ಅವರಲ್ಲಿ ಅಪಾರವಾದ ದೃಢವಾದ ವಿಶ್ವಾಸ ತನ್ನ ಮೇಲೆ ಬರುವಂತೆ ಮಾಡಿ, ಅವರಿಂದ ಸ್ತುತ್ಯನಾಗಿ ವಿಶೇಷವಾಗಿ ಲೋಕ ಕಲ್ಯಾಣ ಕಾರ್ಯದಲ್ಲಿ ನಿರತನಾಗ್ತಾನೆ ಕಲ್ಯಾಣ ಚಕ್ರವರ್ತಿ ಸ್ವಾಮಿ ಶ್ರೀ ಶ್ರೀನಿವಾಸ. ಅಂತಹ ಶ್ರೀನಿವಾಸನ ದಯೆ ಸರ್ವದಾ ನಮ್ಮೆಲ್ಲರ ಮೇಲಿರಲಿ ಎಂಬುದಾಗಿ ಪ್ರಾರ್ಥನೆಯನ್ನು ಸಲ್ಲಿಸುವಂತಹದ್ದು ಸ್ವಾಮಿ ತನ್ನ ಚತುರ್ಭುಜಗಳಿಂದ ತಿಳಿಸಿಕೊಡ್ತಾ ಇದ್ದಾನೆ. ತನಗೆ ಸಂಬಂಧಪಟ್ಟಂತಹ ಚಿಹ್ನೆಗಳೇನಿದ್ದಾವೆ, ಶಂಖ ಚಕ್ರಾದಿಗಳನ್ನು ಧರಿಸಿ ಭಕ್ತರು ತನ್ನ ಪಾದಪದ್ಮಗಳನ್ನು ಆಶ್ರಯಿಸಿದ್ದು ಅಂತಾದರೆ ಸಂಸಾರ ಸಾಗರದ ನೀರು ಕೇವಲ ಟೊಂಕದ ತನಕ ಮಾತ್ರ ಇರುವಂತಹದ್ದಾಗ್ತದೆ. ನನ್ನ ಪಾದಪದ್ಮಗಳನ್ನು ನಂಬಿ ಎಂಬುದಾಗಿ ಬಲಗೈಯಿಂದ ಎರಡು ಪಾದಪದ್ಮಗಳನ್ನು ತೋರಿಸುತ್ತಾನೆ. ಮತ್ತೊಂದು ಕೈಯನ್ನು ಟೊಂಕದ ಮೇಲಿಟ್ಟು ಸಂಸಾರ ಸಾಗರದ ನೀರು ಸೊಂಟದ ತನಕ ಮಾತ್ರ ಇರ್ತದೆ, ಸುಲಭವಾಗಿ ಭವಸಾಗರವನ್ನು ನೀವು ದಾಟಬಹುದು ಎಂಬುವಂತಹ ಸಂದೇಶವನ್ನು ನೀಡ್ತಕ್ಕಂತಹದ್ದು. ಮೇಲಿನ ಎರಡು ಕೈಗಳಲ್ಲಿ ಶಂಖಚಕ್ರಗಳನ್ನು ಧರಿಸಿ, ತನ್ನ ಚಿಹ್ನೆಯನ್ನು ಧರಿಸಿ ನನ್ನನ್ನು ಭಜಿಸಬೇಕು ಎಂಬತಕ್ಕಂತಹ ಸಂದೇಶ. ಹೀಗೆ ಚತುರ್ಭುಜಗಳಿಂದ ಚತುರ್ವಿಧವಾದ ಪುರುಷಾರ್ಥಗಳನ್ನು ನೀಡುತ್ತಾ ಆ ಸ್ವಾಮಿ ನಮ್ಮೆಲ್ಲರನ್ನು ಅನುಗ್ರಹಿಸ್ತಾ ಇದ್ದಾನೆ. ಅಂತಹ ಸ್ವಾಮಿಯ ಕಲ್ಯಾಣ ಮಹೋತ್ಸವ ಕಾರ್ಯಕ್ರಮದಲ್ಲಿ ಮಂಗಳಕರವಾದ ಮಾಂಗಲ್ಯ ಪೂಜೆ ಎನ್ನುವಂತಹ ಘಟ್ಟವನ್ನು ನಾವು ವೀಕ್ಷಿಸುತ್ತಿದ್ದೇವೆ. ಶುದ್ಧೋದಕದಿಂದ ಮಂಗಳಕರವಾದ ಮಾಂಗಲ್ಯಗಳನ್ನು ಅಭಿಷೇಕಿಸಿ ಸ್ವಾಮಿಯ ಮುಂಭಾಗದಲ್ಲಿ ಹರಿವಾಣ, ಅದರ ಮೇಲೆ ತೆಂಗಿನಕಾಯಿ, ಆ ತೆಂಗಿನಕಾಯಿಯ ಮೇಲೆ ಆ ಮಾಂಗಲ್ಯಗಳನ್ನಿರಿಸಿ ಅರಶಿನ, ಕುಂಕುಮ, ಗಂಧ, ಪುಷ್ಪ, ಅಕ್ಷತೆಗಳನ್ನು ಸಮರ್ಪಣೆ ಮಾಡಿ ವಿಶೇಷವಾದ ರೀತಿಯಿಂದ ಅನೇಕ ಉಪಚಾರ ಪೂಜೆಗಳನ್ನು ಕೂಡ ಸಲ್ಲಿಸಿ, ಸರ್ವಮಂಗಳ ಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರ್ಯಂಬಕೆ ದೇವಿ ನಾರಾಯಣಿ ನಮೋಸ್ತುತೆ ಎಂಬುದಾಗಿ ಮಂಗಳಕರವಾದಂತಹ ಮಾಂಗಲ್ಯದ ಅಭಿಮಾನಿನಿಯಾದಂತಹ ಆ ತಾಯಿಯನ್ನು, ಶ್ರೀದೇವಿಯನ್ನು ಪ್ರಾರ್ಥಿಸಿ, ಕಟ್ಟ ಕಡೆಯಲ್ಲಿ ಆ ಸ್ವಾಮಿಯ ಕೈಯನ್ನು ಮುಟ್ಟಿಸಿ ಶ್ರೀದೇವಿ ಭೂದೇವಿ ಅಮ್ಮನವರ ಕೊರಳಿಗೆ ಆ ಮಾಂಗಲ್ಯಗಳನ್ನು ಅರ್ಚಕವರೇಣ್ಯರು ಸಮರ್ಪಣೆ ಮಾಡ್ತಾರೆ. ಅದನ್ನು ಮಾಂಗಲ್ಯ ಧಾರಣೆ ಅಂತ ಕರೀತಾರೆ. ತದನಂತರ ಕರ್ಪೂರ ನೀರಾಜನದ ಸಮರ್ಪಣೆ ಅತ್ಯಂತ ಭಕ್ತಿಯಿಂದ ಶ್ರದ್ಧೆಯಿಂದ ಅರ್ಚಕ ವರೇಣ್ಯರು ಸ್ವಾಮಿಯ ಕಲ್ಯಾಣ ಮಹೋತ್ಸವ ಕಾರ್ಯಕ್ರಮದಲ್ಲಿ ಮಂಗಳಕರವಾದಂತಹ ಮಾಂಗಲ್ಯ ಪೂಜೆ ಎನ್ನುವ ಘಟ್ಟವನ್ನು ನೆರವೇರಿಸಿಕೊಡುತ್ತಿದ್ದಾರೆ. ಕಾರ್ಯಕ್ರಮದ ಪ್ರತ್ಯಕ್ಷ ಪ್ರಸಾರವನ್ನು ಶ್ರೀ ವೆಂಕಟೇಶ್ವರ ಭಕ್ತಿವಾಹಿನಿ ಬಹಳ ಸೌಹಾರ್ದತೆಯಿಂದ ಭಕ್ತರಾದ ನಮ್ಮೆಲ್ಲರೊಂದಿಗೆ ಹಂಚಿಕೊಳ್ಳುತ್ತಾ ನಮ್ಮೆಲ್ಲರನ್ನು ಕೂಡ ಸಾಧನ ಮಾರ್ಗದಲ್ಲಿ ನಡೆಯುವಂತೆ ಪ್ರಚೋದಿಸುತ್ತಿದೆ. ಇಂತಹ ಪ್ರಚೋದನೆ ಸರ್ವದಾ ನಮ್ಮೆಲ್ಲರ ಮೇಲಿರಲಿ. ಧಿಯೋ ಯೋನಃ ಪ್ರಚೋದಯಾತ್. ನಮ್ಮೆಲ್ಲರಿಗೂ ಕೂಡ ಉತ್ತಮವಾದಂತಹ ಬುದ್ಧಿಯನ್ನು ಪ್ರಚೋದಿಸು ಹೇ ಸ್ವಾಮಿ ಶ್ರೀ ಶ್ರೀನಿವಾಸ ಎಂಬುದಾಗಿ ಆ ಭಗವಂತನನ್ನು ನಾವೆಲ್ಲರೂ ಕೂಡ ಪ್ರಾರ್ಥಿಸೋಣ. ಅರ್ಚಕ ವರೇಣ್ಯರು ಮಾಂಗಲ್ಯದ ಪೂಜೆಯನ್ನು ಪೂರ್ಣಗೊಳಿಸಿ ನಂತರ ಆ ಪಾತ್ರೆಯನ್ನೇ ಸ್ವಾಮಿಯ ಕೈಗೆ ಮುಟ್ಟಿಸಿ ಶ್ರೀದೇವಿ ಭೂದೇವಿ ಅಮ್ಮನವರ ಕೊರಳಿಗೆ ಮಾಂಗಲ್ಯದ ಸಮರ್ಪಣೆಯನ್ನು ಮಾಡ್ತಾರೆ. ವೀಕ್ಷಿಸಿ ಕೃತಕೃತ್ಯರಾಗೋಣ. ರಮಾರಮಣ ಗೋವಿಂದ ಗೋವಿಂದ, ಧರಾರಮಣ ಗೋವಿಂದ ಗೋವಿಂದ, ಸಪ್ತಗಿರಿವಾಸ ಶ್ರೀ ಶ್ರೀನಿವಾಸ ಶ್ರೀ ವೆಂಕಟೇಶ ಗೋವಿಂದ ಗೋವಿಂದ. ಕಲ್ಯಾಣಾದ್ಭುತಗಾತ್ರಾಯ ಕಾಮಿತಾರ್ಥಪ್ರದಾಯಿನೇ ಶ್ರೀಮದ್ವೆಂಕಟನಾಥಾಯ ಶ್ರೀನಿವಾಸಾಯ ತೇ ನಮಃ. ರಮಾರಮಣ ಗೋವಿಂದ ಗೋವಿಂದ, ಧರಾರಮಣ ಗೋವಿಂದ. ಪ್ರಜಾಪತಿಃ ಸೋಮಕಂ ರಾಜಾನಮಸೃಜತ ತಂತ್ರಯೋ ವೇದ ಅನ್ವಸೃಜ್ಯಂತ ತಾನ್ ಹಸ್ತೆ ಕುರುತ ಅತಃ ಸೀತಾ ಸಾವಿತ್ರಿ ಮಾಂಗಲ್ಯಂ ತಂತುನಾನೇನ ಲೋಕರಕ್ಷಕ ಹೇತವೇ ಕಂಠೇ ಬಧ್ನಾಮಿ ಸುಭಗೆ ಸಾ ಜೀವ ಶರದಃ ಶತಂ. ಶ್ರೀದೇವ್ಯೈ ನಮಃ. ಮಾಂಗಲ್ಯ ಧಾರಣ ಮುಹೂರ್ತ ಸುಮುಹೂರ್ತ ಅಸ್ತು. ಧ್ರುವಂತೆ ರಾಜಾ ವರುಣೋ ಧ್ರುವಂತೇವೋ ಬೃಹಸ್ಪತಿಃ ಧ್ರುವಂತ ಇಂದ್ರಸ್ಯಾಗ್ನಿಶ್ಚ ರಾಷ್ಟ್ರಂ ಧಾರಯತಾಂ ಧ್ರುವಂ. ಓಂ ಪ್ರಜಾಪತಿಃ ಸೋಮಗುಂ ರಾಜಾನಮಸೃಜತ. తంత్రయో వేదా అన్వసృత్యంత తాన్ హస్తే కురుత అథ సీతా సావిత్రీ మాంగళ్యం తంతునానేన లోకరక్షకహేతవే కంఠే బధ్నామి శుభయే రక్షధ్వం భువనత్రయం. భూదేవ్యై నమః. మాంగళ్యధారణ ముహూర్త సుముహూర్త అస్తు. ఈడు జోడులాయెను మీ ఇట్టి చుట్టరికములు. ఈడు జోడులాయెను మీ ఇట్టి చుట్టరికములు. వేడుకతో నీవు నీకే వెలసి తిరిపుడు. ఈడు జోడులాయెను మీ ఇట్టి చుట్టరికములు. వేడుకతో నీవు నీకే వెలసి తిరిపుడు. ఈడు జోడులాయెను మీ ఇట్టి చుట్టరికములు. పిలుచుక వచ్చి నీకు పీట వెట్టి విడమిచ్చి చెలివిన్న పములెల్లా చేసుకొనేను. పిలుచుక వచ్చి నీకు పీట వెట్టి విడమిచ్చి చెలివిన్న పములెల్లా చేసుకొనేను. చలరేగి నీవు నట్టె చిత్తము కరగి ఆకె తలపులో మెలగేవు తగు మీ ఇద్దరికి. చలరేగి నీవు నట్టె చిత్తము కరగి ఆకె తలపులో మెలగేవు తగు మీ ఇద్దరికి. ఈడు జోడులాయెను మీ ఇట్టి చుట్టరికములు. వేడుకతో నీవు నీకే వెలసి తిరిపుడు. ఈడు జోడులాయెను మీ ఇట్టి చుట్టరికములు. అహేడమానోప్రణేహ సమాన ఆయు ప్రమోషై స్వాహ. త్వన్నో అగ్నే వృణస్య విద్వాన్ దేవస్య హేడోమయా శ్రీష్ఠాః యజిష్టో బహ్నిరమస్సోషడానో విశ్వాన్ ద్వేషాగంసి ప్రమమధ్యస్మ స్వాహ. సత్వన్నో అగ్నే మమో భవోతి నేతిష్టో అస్యావశతో వ్యష్ట అవయక్వనో వరుణగం మృడానో వీహిమృడీకం సహవో నయేతి స్వాహ. తమగ్నే అయాస్యయాసన్మనసాహితः అయాసరహవ్యమోహి జేయానో దేహి భేషజగ్ స్వాహ. ఓం భూ స్వాహ, ఓం భవ స్వాహ, ఓం సవ స్వాహ, ఓం భూర్భవ స్వ స్వాహ. అదితేన్మమగ్స్థాः అనుమతేన్మమగ్స్థాः సరస్వతీన్మమగ్స్థాः దేవసవిధప్రాసామీः. శ్రీనివాసస్వామినः వైవాహిక మహోత్సవాక్యంచక్రమణి ఉపాసనాగ్ను లాజహోమం కరిష్యే. ఓం అదితేన మన్యస్వ, అనుమతేన మన్యస్వ, సరస్వతేన మన్యస్వ, దేవసవితః ప్రసుభా ఇమాన్ రాజానామిత్యభిఘార్య. ఓం ఇమాన్ రాజానావపామి సమృద్ధికరణాన్ మమ తుభ్యం చ సంవరణాం తదగ్నిరనుమన్యతాం. ఇయన్నార్యుపభ్రూతేగ్నౌ లాజానావపంతి దీర్ఘాయురస్తు మే పతిరేధంతాం జ్ఞాతయో మమ స్వాహ. ఉదాయుషాస్వాయుషో దోషధీనాగుం రసేనోత్పజ్జన్యస్య సుష్మేనోధస్తామృతాగుం అను విశ్వావతత్వయా వయం ధారావుదన్యా ఇవ అతిగాహే మహిత్విషః. ఓం ఇమాన్ లాజానాపపామి సమృద్ధికరణాన్ మమ తుభ్యం చ సంవననాం తదగ్నిరనుమన్యతాం. ఇయన్నార్యుపభ్రూతేగ్నౌ లాజానావపంతి దీర్ఘాయురస్తు మే పతిరేధంతాం జ్ఞాతయో మమ స్వాహ. ఓం. इमान् लाजानापपामि समृद्धिकरणान् मम तुभ्यं च संवननां तदग्निरनुमन्यताम् इयन्नार्युपभ्रूतेऽग्नौ लाजानापपन्ति दीर्घायुरस्तु मे पतिरेधन्तां ज्ञातयो मम स्वाहा। ॐ भूस्वाहा ॐ भवस्वाहा ॐ स्वस्वाहा ॐ भूर्भवस्वस्वाहा अदितेन्वमग्रस्ताः अनपदेन्वमग्रस्ताः सरस्वतेन्वमग्रस्ताः देवसविदप्रासामीः श्रीभूनिलासमेत श्रीनिवासस्वामिनः वैवाहिक महोत्सवाख्यं च कर्मणि उपासनाग्नो सर्वप्रागचित्तार्थमतो देवादिषट्मैष्टमहोमं करिष्ये। अदितेन मन्यस्व हनुमतेन मन्यस्व सरस्वतेन मन्यस्व देवसविदप्रसुवा। ॐ अतो देवा अवन्तनो यतो विष्णुर्विचक्रमे पृथिव्याः सप्तधामभिः स्वाहा। इदं विष्णुर्विचक्रमे त्रेधान्वधे पदं समूढमस्य भागं सुरे स्वाहा। त्रीणि पदा विचक्रमे विष्णुर्गोपा अदाभ्यः ततो धर्माणि धारयन् स्वाहा। विष्णो कर्माणि पश्यति गतो व्रतानि पस्पशे इन्द्रस्य गित्यस्य सखा स्वाहा। तद्विष्णो परमं पदकं सदा पश्यन्ति सूरयः दिमेव चक्षुरादरग् स्वाहा। तद्विप्रासो विमन्यवो जाग्रवागं सस्समिन्धरे विष्णोर्यत्परमं पदग् स्वाहा। ॐ भूस्वाहा ॐ भवस्वाहा ॐ स्वस्वाहा ॐ भूर्भवस्वस्वाहा अदितेन्ममग्रस्ताः अनुमतेन्ममग्रस्ताः सरस्वतेन्ममग्रस्ताः देवसविदप्रासामीः। अस्य देवदेवस्य भगवतो नारायणस्य श्री भूनिलासमेत श्रीनिवासस्वामिनः वैवाहिक महोत्सवाख्यं उपासनाग्नो क्रमसात्पुण्यार्थम् उपरिष्टादन्तो होमं करिष्ये। अदितेन मन्यस्व नमतेन मन्यस्व सरस्वतेन मन्यस्व देवसविदप्रसुवा। ॐ यतस्य कर्मणोत्तरेरजं यत्त्वान्योनिभाकरम् अग्निष्टस्पृष्टकृत्वान् सर्वग्रस्पृष्टकं सुहृदं करोतु स्वाहा। अग्नये स्पृष्टकृते सुहृदहुताहुतीनां कामानागं समर्थयित्रे स्वाहा। अग्नये स्वाहा अग्नये नादाय स्वाहा अग्नये नपतये स्वाहा प्रजापतये स्वाहा इन्द्राय स्वाहा विश्वेभ्यो देवेभ्य स्वाहा मरुद्गणेभ्य स्वाहा विश्वेभ्यो देवेभ्य स्वाहा सर्वाभ्यो देवताभ्य स्वाहा सर्वत्रैवादिष्टं सर्वत्रैवानादिष्टं देवतमस्मै स्वाहा। अग्नये स्पृष्टकृते स्वाहा वास्तवते नमो वास्तवतये स्वाहा। यन्म आत्मनो निन्दाभूतग्निस्तत्पुनराहार्जातवेदाविचर्हणि स्वाहा। पुनरग्निश्चक्षुर्धातरिन्द्रो बृहस्पतिः पुनर्मे अश्विना युवं चक्षुरा दत्तमक्षो स्वाहा। येधोऽस्येधिषीमहि स्वाहा। समिदसि तेजोसि तेजोमयधेहि स्वाहा। यमस्य धीमहि मृत्योर्मे पाहि स्वाहा। सूर्यस्य धीमहि चक्षुर्मे पाहि स्वाहा। सोमस्य धीमहि चित्तं मे पाहि स्वाहा। वायोर्धीमहि प्राणान् मे पाहि स्वाहा। ब्रह्मणो धीमहि बुद्धिं मे पाहि स्वाहा। सप्तदे अग्ने समितः सप्तदिक्पा सप्तऋषयः सप्तधाम प्रियाणि सप्तहोत्रा सप्तधात्वा यजन्ति सप्तयो नीदाप्रत्वा कृतेन स्वाहा। ऋतधान विद्वान् नष्टं कृतेन पूर्णमाहुतिं जुहोमि मनसा प्रजापतये स्वाहा। अग्निर्भुक्तं वेदिर्भुक्तं द्यौर्भुक्तं पृथिवी भुक्तं वोषधि वनस्पतिगन्धर्वाप्सरसश्चैव भुक्तम् अग्निर्जीर्णं वेदिर्जीर्णं द्यौर्जीर्णं पृथिवी जीर्णं वोषधि वनस्पतिगन्धर्वाप्सरसश्चैव जीर्णं समन्दां बर्हिर्हविषा कृतेन समादित्यैरुषभिः मरुद्भिः समिन्द्रेण विश्वेभिर्देवेभिरङ्कां दिव्यं नभो गच्छत यत् स्वाहा। आद्यशेषम् इन्द्राय जुहोमि स्वाहा। अग्निस्तृप्यतो वेदिस्तृप्यतो द्यौस्तृप्यतो पृथिवीतृप्यतो ब्रह्माद्यास्तृप्यन्तां वोषधि वनस्पतिगन्धर्वाप्सरसश्चैव तृप्यन्तां मे दक्षिणपितरपितामह प्रपितामहाश्चाक्षय्यमस्तृप्यन्ताम् अदितेन्ममग्रस्ताः अनुमतेन्ममग्रस्ताः सरस्वतेन्ममग्रस्ताः देवसविदप्रासामीः। आवाहनदेवताभ्यो नमः। यदा सुखं यदा स्थानं प्रवेशयामि पवित्रं मे भूयात् पूर्णमसि पूर्णं मे भूयात् स्वाहा। सदसि सन्मे भूयात् स्वाहा। सर्वमसि सर्वं मे भूयात् स्वाहा। अक्षितमक्षित्यै जुहोमि अक्षितमसि मामे क्ष्येष्ठाः वरशिष्टागह्वरेष्ठोग्रं वचो अपावधीं त्वेषं वचो अपावधीक स्वाहा। ऊर्ध्वं यज्ञं नयतं वाजीक्वर्धमत्र न मेधां पुष्पं पृथिव्या दिवो वा विष्णवुत वा पृथिव्या स्वाहा। पश्चिमतः परिधिमपनया दक्षिणतः परिधिमपनया उत्तरतः परिधिमपनया पश्चिमतो विष्णोः सदनमसि दक्षिणतो विष्णोः सदनमसि उत्तरतो विष्णोः सदनमसि प्राच्यां विष्णोः सदनमसि सर्वान्यान् प्रसमूह्य ग्रन्थीन् विसृज्य अर्भिप्रोक्ष्य आप्यायन्तामिति जुहोति। आप्यायन्तामापवोषधयो मरुतां पृषतयस्तदिवं गच्छततो नो वृष्टिमेरय स्वाहा। शुद्ध्यन्तां देवसदनगुं शुद्ध्यन्तां देवसदनं भूतिस्मादे सर्वयज्ञकृतं भवेत्। अग्निमारुतयो भूतिः आदित्यस्सोमः। प्रजायुषं जमदग्नेः कस्यमस्य प्रजायुषां यद्देवानां प्रजायुषं तन्मे अस्तु त्रयायुषाम्। दीर्घायुत्वाय बलाय शताय शतं च वर्चसेत्रयायुषम्। आपोहिष्ठामयो भवस्तानवूर्जे दधातन महेरणाय चक्षसे यो वश्वतमोरसस्तस्य भार्गते हनः वसतीर्वमातरः तस्मा अरङ्गमापवोयस्य क्षुजाय आपो जनयथा जनः यत्तेऽग्ने तेजस्तेनाहं तेजस्वी भूयासं यत्तेऽग्ने वर्चस्तेनाहं वर्चस्वी भूयासं यत्तेऽग्ने हरस्तेनाहं रश्मि भूयासं मन्त्रहीनं क्रियाहीनं भक्तिहीनं वदासनाय क्रन्दमयादि परिपूर्णं ततस्त्रे प्रागचित्तानि होमकर्मात्मकानि वै तानि शेषावशेषाणां कृष्णानुस्मरणं ब्रह्मकायेन वाचा मनसीन्द्रियैर्वा बुद्ध्यात्मना वा प्रकृते स्वभावात् करोमि यच्चत्सकलं परस्मै नारायणायेति समर्पयामि। ब्रह्मणे नमः सोमाय नमः पुनःपात्रिकाचमनीयं समर्पयामि। ब्रह्मणे नमः सोमाय नमः यदा गुरोपहारं निवेदयामि। अग्निपुरुषाय नमः आज्योपहारं निवेदयामि। अग्निपुरुषाय नमः सर्वोपचारान् समर्पयामि। भगवत्समारोपणं सर्वं श्री श्रीनिवासार्पणमस्तु। यज्ञेश्वराय नमः यथासुखं यथास्थानं प्रवेशयामि। शोभनार्थं क्षेमाय पुनरागमनाय च। ఇదిగో. सर्वं श्रीभूनीला समेत श्रीनिवासार्पणमस्तु। सर्वं श्रीकृष्णार्पणमस्तु। अक्षयं कर्म यस्मिन् ಪರೇ ಸ್ವರ್ಪಿತಂ ಪ್ರಕ್ಷಯಂ ಯಾಂತಿ ದುಃಖಾನಿ ಯನ್ನಾಮತಃ. ಅವನ ನಾಮವನ್ನು ಉಚ್ಚರಿಸಿದ್ದು ಅಂತಾದರೆ ಎಲ್ಲ ಪಾಪಗಳು ಕೂಡ ದೂರವಾಗ್ತದೆ. ಅಕ್ಷರೋ ಯೋಜರ ಸರ್ವದೇವಾವೃತಃ. ಬ್ರಹ್ಮಾದಿ ದೇವತೆಗಳೆಲ್ಲರೂ ಕೂಡ ಆ ಭಗವಂತನ ಉದರವನ್ನು ಆಶ್ರಯಿಸಿರುವಂಥವರಾಗಿದ್ದಾರೆ. ಕುಕ್ಷಿಗಂ ಯಸ್ಯ ವಿಶ್ವಂ ಸದಾ ಜಾದಿಕಂ ಪ್ರೀಣಯಾಮೋ ವಾಸುದೇವಂ ದೇವತಾ ಮಂಡಲ ಖಂಡಮಂಡಲಂ. ಆ ಭಗವಂತ ನಮ್ಮೆಲ್ಲರನ್ನು ರಕ್ಷಣೆ ಮಾಡತಕ್ಕಂತಹ ಅತ್ಯಂತ ಉತ್ಕೃಷ್ಟವಾದಂತಹ ಲಕ್ಷ್ಯವನ್ನು ತಾನು ಪಡೆದಿದ್ದಾನೆ. ಭಕ್ತಕೋಟಿಯ ಉದ್ಧಾರವನ್ನೇ ಯಾವಾಗಲೂ ಕೂಡ ಮಾಡ್ತಕ್ಕಂತಹದ್ದು. ಭಕ್ತರ ಭಕ್ತಿಗೆ ಮೆಚ್ಚಿ ಎಂತಹ ಬುದ್ಧಿವಂತಿಕೆಗೂ ಕೂಡ ತಾನು ನಿಲುಕದೆ ಭಕ್ತರಿಗೆ ಮಾತ್ರ ಅಧೀನನಾಗಿ ಭಕ್ತ ಪರಾಧೀನ ಎಂಬ ಹೆಸರನ್ನು ಪಡೆದುಕೊಂಡಿದ್ದಾನೆ. ಸರ್ವತಂತ್ರ ಸ್ವತಂತ್ರನಾದಂಥವನು, ಆದರೆ ಭಕ್ತರಿಗೆ ಮಾತ್ರ ಅಧೀನ, ಅವರ ಭಕ್ತಿ ಎಂಬ ಪಾಶಕ್ಕೆ ಬದ್ಧನಾಗ್ತಕ್ಕಂಥವನಾಗ್ತಾನೆ. ಅಂತಹ ಆ ಸ್ವಾಮಿಯ ಕರುಣೆಯನ್ನು ತಿಳಿದುಕೊಂಡಂತಹ ಭಕ್ತರಾದ ನಾವೆಲ್ಲರೂ ಕೂಡ ಪ್ರತಿನಿತ್ಯ ಅವನ ಉತ್ಸವದಲ್ಲಿ ಪಾಲ್ಗೊಳ್ಳತಕ್ಕಂತಹ ಭಾಗ್ಯವನ್ನು ದಯಪಾಲಿಸು ಎಂಬುದಾಗಿ ಪ್ರಾರ್ಥಿಸುವಂತಹದ್ದು. ಸ್ವಾಮಿಯ ಕಲ್ಯಾಣೋತ್ಸವ ಕಾರ್ಯಕ್ರಮದಲ್ಲಿ ಅಗ್ನಿದೇವರಿಗೆ ನೈವೇದ್ಯವನ್ನು ಸಮರ್ಪಿಸಿ ಪೂರ್ಣಾಹುತಿಯನ್ನು ಕೊಟ್ಟು ಸರ್ವವನ್ನು ಕೂಡ ಭಗವಂತನಲ್ಲಿ ಅರ್ಪಿಸುವುದರ ಮುಖಾಂತರ ಕರ್ಮ ಶುದ್ಧತೆಯನ್ನು ಸಂಪಾದನೆ ಮಾಡಿದ್ದಾಯಿತು. ಅದಾದ ನಂತರ ಆಲಯ ಸಂಪ್ರದಾಯ, ಶ್ರೀ ವೈಷ್ಣವ ಸಂಪ್ರದಾಯಕ್ಕೆ ಸಂಬಂಧಪಟ್ಟಂತಹ ವಾರಣ ಮಾಯರಂ ಎಂಬುವಂತಹ ಕೈಂಕರ್ಯವನ್ನು ನೆರವೇರಿಸಿಕೊಟ್ಟಿರುವುದನ್ನು ನಾವು ನೋಡಿದ್ದೇವೆ. ಅನ್ನಮಾಚಾರ್ಯ ವಂಶಸ್ಥರು ಒಂದು ಕಡೆ, ದೀಕ್ಷಾವಸ್ತ್ರಧಾರಿಗಳಾದ ಅರ್ಚಕರು ಮತ್ತೊಂದು ಕಡೆ ಎದುರು ಬದರಾಗಿ ಕುಳಿತುಕೊಂಡು ಎರಡು ತೆಂಗಿನ ಕಾಯಿಗಳನ್ನು ಉರುಳಿಸಿಕೊಳ್ಳುವಂತಹ ದೃಶ್ಯವನ್ನು ನಾವು ನೋಡಿದ್ದೇವೆ. ಇದೊಂದು ಘಟನೆಯ ನೆನಪಿನಲ್ಲಿ ನಡೆಸುವಂತಹ ಕಾರ್ಯಕ್ರಮ. ಏನದು ಘಟನೆ ಅಂದರೆ, ತಮಿಳುನಾಡಿನ ಶ್ರೀವಿಲ್ಲಿ ಪುತ್ತೂರಿನಲ್ಲಿ 12 ಆಳ್ವಾರರಲ್ಲೊಬ್ಬರಾದಂಥವರು ವಿಷ್ಣುಚಿತ್ರವರ ಮಗಳೇ ಗೋದಾದೇವಿ ಭೂದೇವಿ ಅಂಶ ಸಂಭೂತಳು. ಆ ತಾಯಿ ಕನಸಿನಲ್ಲಿ 1000 ಆನೆಗಳನ್ನು ತೆಗೆದುಕೊಂಡು ಶ್ರೀಕೃಷ್ಣ ತನ್ನ ತಂದೆಯ ಬಳಿಗೆ ಒಂದು ಕನ್ಯಾದಾನ ಮಾಡುವಂತೆ ಕೇಳಿಕೊಳ್ಳುವ ದೃಶ್ಯವನ್ನು ನೋಡ್ತಾಳೆ. ಅದನ್ನು ತನ್ನ ಸಖಿಯರಿಗೆ ವಿವರಿಸುತ್ತಾಳೆ. ಆ ಘಟನೆಯ ನೆನಪಿನಲ್ಲಿ ನಡೆಸುವಂತಹ ಕಾರ್ಯಕ್ರಮವೇ ವಾರಣ ಮಾಯರಿಂ ಎಂಬುದಾಗಿ. ವಾರಣ ಅಂದರೆ ಆನೆ, ಆಯಿರ ಎಂದರೆ ಸಾವಿರ, ಸಾವಿರ ಆನೆ ಎಂಬ ಹೆಸರನ್ನು ಇರಿಸಿದ್ದಾರೆ. ಅದಾದ ನಂತರ ಮಾಲಾ ಪರಿವರ್ತನೆ ಅನ್ನುವಂತಹ ಕೈಂಕರ್ಯ ಎಲ್ಲ ವಿವಾಹ ಕಾರ್ಯಕ್ರಮದಲ್ಲಿ ಸಾಮಾನ್ಯವಾಗಿ ಕಂಡುಬರತಕ್ಕಂತಹದ್ದು. ಸ್ವಾಮಿಯ ಕೊರಳನ್ನು ಅಲಂಕರಿಸಿದಂತಹ ಗಜಮಾಲೆಯನ್ನು ಅರ್ಚಕವರೇಣ್ಯರು ಬಹಳ ಭಕ್ತಿಯಿಂದ ಪಾದಪದ್ಮಗಳನ್ನು ನಮಿಸಿ ಆ ಮಾಲೆಯನ್ನು ಶ್ರೀದೇವಿಗೆ ಅರ್ಪಿಸಿ, ಪುನಃ ಸ್ವಾಮಿಗೆ ಸಮರ್ಪಿಸಿ, ಅದೇ ಮಾಲೆಯನ್ನು ಭೂದೇವಿಗೂ ಕೂಡ ಅರ್ಪಿಸಿ ಈಗ ಸ್ವಾಮಿಗೆ ಸಮರ್ಪಣೆ ಮಾಡಿದ್ದಾರೆ. ಹೀಗೆ ಮಾಲಾ ಪರಿವರ್ತನೆಯನ್ನು ಮಾಡಿದ ನಂತರ, ಒಂದೇ ಮಾಲೆಯನ್ನು ಪರಸ್ಪರ ಬದಲಾವಣೆ ಮಾಡಿದ ನಂತರ ಬಿಡಿಯ ಸಿಂಹಾಸನದಲ್ಲಿರುವ ಶ್ರೀದೇವಿ ಭೂದೇವಿ ಅಮ್ಮನವರನ್ನು ಸ್ವಾಮಿಯ ಸಿಂಹಾಸನದಲ್ಲಿಯೇ, ಸ್ವಾಮಿಯ ಅಕ್ಕಪಕ್ಕದಲ್ಲಿಯೇ, ಎಡಬಲದಲ್ಲಿಯೇ ಕುಳ್ಳಿರಿಸಿ ಭಕ್ತರಿಗೆಲ್ಲ ಆನಂದವನ್ನು ಉಂಟು ಮಾಡ್ತಾ ಇದ್ದಾರೆ. ಶ್ರೀದೇವಿ ಭೂದೇವಿ ಸಹಿತನಾದ ಜಗದೊಡೆಯನ ದರ್ಶನವನ್ನು ಪಡೆದುಕೊಂಡ ಭಕ್ತರು ಬಹಳ ಆನಂದದಿಂದ ಭಕ್ತಿಯಿಂದ ಕೈಗಳನ್ನು ಮೇಲೆತ್ತಿ ನಮಿಸುತ್ತಾ ಚಪ್ಪಾಳೆಯನ್ನು ತಟ್ಟುತ್ತಾ ತಮ್ಮ ಆನಂದವನ್ನು ಅಭಿವ್ಯಕ್ತಿಗೊಳಿಸ್ತಾರೆ. ಅದಾದ ನಂತರ ಶ್ರೀದೇವಿ ಭೂದೇವಿ ಸಹಿತನಾದ ಜಗದೊಡೆಯನಿಗೆ ಅಕ್ಷತಾರೋಪಣ ಕಾರ್ಯಕ್ರಮ, ಕರ್ಪೂರ ನೀರಾಜನದ ಸಮರ್ಪಣೆ, ಸಹಾಯ ಮಾಡಿದಂತಹ ಅರ್ಚಕರಿಗೆ ಸನ್ಮಾನ ಮಾಡುವುದರೊಂದಿಗೆ ಕಾರ್ಯಕ್ರಮ ಪರಿಸಮಾಪ್ತಿಯಾಗ್ತದೆ. ಸರ್ವೇ ಜನ ಸುಖಿನೋ ಭವಂತು, ಸಮಸ್ತ ಸನ್ಮಂಗಳಾನಿ ಭವಂತು, ಸರ್ವೇಪಿ ಸುಖಿನಃ ಸಂತು, ಸರ್ವೇ ಸಂತು ನಿರಾಮಯಾಃ, ಸರ್ವೇ ಭದ್ರಾಣಿ ಪಶ್ಯಂತು, ಸರ್ವೇ ಸುಗುಣಶಾಲಿನಃ. ಹರೇ ಶ್ರೀನಿವಾಸ ಸಪ್ತಗಿರಿವಾಸ ಶ್ರೀ ವೆಂಕಟೇಶ ಗೋವಿಂದ. పిడికిట తలంబ్రాల పెండ్లి కూతురు, పిడికిట తలంబ్రాల పెండ్లి కూతురు, కొంత పెడమరలి నవ్వినే పెండ్లి కూతురు. పిడికిట తలంబ్రాల పెండ్లి కూతురు, కొంత పెడమరలి నవ్వినే పెండ్లి కూతురు. తలంబ్రాల పెండ్లి కూతురు, కొంత పెడమరలి నవ్వినే పెండ్లి కూతురు. బిరుదు పెండెము పెట్టే పెండ్లి కూతురు, నెర బిరుదు మగని కంటే పెండ్లి కూతురు. బిరుదు పెండెము పెట్టే పెండ్లి కూతురు, నెర బిరుదు మగని కంటే పెండ్లి కూతురు. తిరిదూరినప్పుడే పెండ్లి కూతురు, పతి పెరరేచి నిదివో పెండ్లి కూతురు. తిరిదూరినప్పుడే పెండ్లి కూతురు, పతి పెరరేచి నిదివో పెండ్లి కూతురు. పిడికిట తలంబ్రాల పెండ్లి కూతురు, కొంత పెడమరలి.